今天一共有踢两场，上午全踢完，下午干啥？两个脚都卡。好的了，有沟通就好，你俩先沟通就好，很好。敲回去，敲回去，别急。敲回去，再敲回去。别急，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 还进不？回敲，回敲。对。再进不？再接，再给。稳。顺，顺。 哎，好球！下来，是，是。 没用。去红瑞呀。 接得很好，這個球接得。我操！也太大了。 球，裁判。 快，補，補，快，起腳！ 別急，別，別。 哎，對了，很好。 別急，往前慢慢帶，慢慢帶，哎，別急，別急， 別急，往前走，往前走。來，來，下來。啊，好。 這個就往回打，對手有球。 ສະບາຍດີນະ. ເມື່ອຍ. ສະຫວັດດີຄ່ະ ຂໍມາຊົມມາເຊຍແດ່ເດີ. ເຫັນແຕ່ໝວກເລີຍລັກກີ້ນະ. ເອົາອະໄລ?好打啊，好打，好打，我给你打。 往门里走。 ເອົາໄປສີດໃນພິດແດ່. ຮະ? ເອົາໄປສີດໃນພິດແດ່. ພິກ ພິກ. ລໍມາກ່ອນ. ເປັນຫຍັງ? ເອົາເລັວໆໆໆ ພິກ ພິກ ຂາ. ຜູ້ໃດຊະນະ? ຜູ້ໃດຊະນະ? ກ່ອນ. ໃຊ້ເສັດແລ້ວເອົາມາໃຫ້ເອື້ອຍນະ. ໄຊຊະນະ ຊະນະ ຊາວໄທຊະນະອີກແລ້ວ. ກ່ອນນະ. ໄຊຊະນະ ເຮີ້ຍ ໄຊຊະນະ ບໍ່ມີນະ ສູ້ໄຊຊະນະ. ຜູ້ໃດຊື່ໄຊຊະນະ? ໄຊຊະນະຕິບໍ? ເອົາໄຊຊະນະຕິບໍ? ສູ້ໆ ໄຊຊະນະ ສູ້ໆ ເອົາໄຊຊະນະກັບມາ. ເດ້ ຂອງເດີນີ້ ອີຫຍັງວະ? ຖ້າຊະນະຍາກ ຍາກ ຖ້າເຈີທີມໄທ ສູ້ໆ ຂອບໃຈ. ຂັນທະວີ ໃຜວະ? ຫຼີ ເອີຍ ອີຫຍັງວະ? ເອີຍ ອ່ານ ອ່ານກ່ອນ. ໃສ? ສີຈົມມະລີ ແມ່ນ ບໍ່ແມ່ນ ໄດ້ແລ້ວ. ສູ້ໆ ເດັກໆ ສູ້ໆ ເດັກໆ ມີແຕ່ສູ້ເດັກ ສູ້ໆ ເດັກໆ ສູ້ໆ ເດັກໆ ໂອ້ຍ ໃສ ສູ້ໆ ເດັກໆ ເດ້ ຄົນຕາບອດຫຼືໄງ? ຄົນອ່ານ ສູ້ເດັກ ຄົນອ່ານພາສາລາວ ສູ້ໆ ເດັກໆ ສູ້ເດັກ ສູ້ໆ ເດັກໆ ຕົວໃດ? ຕົວໃດ ສູ້ໆ ເດັກໆ ເດັກໆ ເຂົາເຈົ້າຕ້ອງ ເຂົ້າບ້ານໄປ ແບ່ງເພື່ອນເລີຍ. ເຮີ້ຍ ແບງ ແບງ ເອົາທີ່ໃສ່ໃຫ້ເອື້ອຍປິດດູ ຢູ່ແຖວເຕັນກຳມະການຫັ້ນ ເອື້ອຍປິດເດີ. ຈະພະຍາຍາມ ບອນຄືນຄັບ ເອົາບອນ. ໄດ້ ຢືມໃຫ້ ຕອນນີ້ໃຫ້ເຂົາຢືມກ່ອນດິລູກ ເຮົາຍັງໄມ່ໄດ້ຈັບອ່ະ ດຽວເຂົາເຫັນແລ້ວ ໃຫ້ເຂົາຢືມກ່ອນສິ ເຮົາຍັງໄມ່ໄດ້ຈັບນີ້.别说话了，这球喊了半天，你还在那下不下？本来能进一个的。 太高了。 往哪走啊？比赛往哪走？拿个水，拿个水，拿。右半区多少？86121。 ລົມແຮງມາກ. 187291 86120。 ຄລິບເດັກໆ ຄັບ ໜ້າຮັກຈັງ ໂຊກດີນະຄັບ. ຄ່ະ ເຊັ່ນກັນຄ່ະ. ຂໍກຳລັງໃຈ ຂໍກຳລັງໃຈໜ່ອຍ. ໜາວ ໜາວ ໜາວ. ໜາວ ໜາວ ໜາວ. ສຳຄັນເດີ ສະບາຍດີ ສະບາຍດີ. ຕຽມເຂົ້າແຊ້ມ. ຊະນະຢ່າງດຽວ ຢ່າງດຽວ ຊະນະຢ່າງດຽວ ແພ້ບໍ່ໄດ້. ຂໍກຳລັງໃຈໜ່ອຍ ມັງກອນ. ກະໂດດຢ່າງດຽວໝໍນີ້ FC ເບີ 6 ກິນໄຫ. ປະທານ ເອີ ຢ່າບັງ ເບິ່ງນີ້ແມ ຢ່າບັງຕິລະ ເບິ່ງນຳ. ເອີ ໂອ້ ກິນ ເອີຍ ໃສ່ສອງ ບາງຄົນບໍ່ເຄີຍຈັບກ້ອງນີ້ ໄປຫັ້ນນີ້ ບໍ່ ເດ້ ຫັນໄປຫັ້ນນະ ຊຸມນີ້ນະ ໂດຍ ດຽວໄປຊິງນຳດອກ ດຽວຊຸມເຮົາເອົາແຊ້ມເທື່ອ ດຽວຊຸມເຈົ້າປີໜ້າຫາຈຶ່ງເອົາເດີ. ໂອ້ໂຫ ວ້າຊາ ສະບາຍດີທ່ານຜູ້ຊົມທຸກທ່ານທີ່ເຂົ້າມາຕິດຕາມ ໂອ້ ຂໍໂທດ ຂໍອະໄພ ຕິດຕາມໄລຟ໌ສົດ. ໄປນັ່ງດີໆ ເອີຍ ນັ່ງດີໆ ເອີຍ ໄລຟ໌ສົດການແຂ່ງຂັນລຸ້ນອາຍຸບໍ່ເກີນ 10 ປີ ລາຍການແຊ້ມຊົນແຊ້ມ. ຕອນນີ້ບ້ານເຮົາຈະຍ້ອນແສງໜ້ອຍໜຶ່ງເດີເຈົ້າ. ເບິ່ງໄດ້ບໍ່ເນາະ. ທ່ານເຂົ້າມາແລ້ວ ຢ່າລືມກົດໄລກົດແຊເພື່ອເປັນກຳລັງໃຈໃຫ້ນ້ອງໆ WIG ນະຄະ ລຸ້ນອາຍຸບໍ່ເກີນ 10 ປີ. ພຽງກົດໄລກົດແຊປຸ່ມດຽວຂອງທ່ານກໍຈະເຮັດໃຫ້ກຳລັງໃຈນ້ອງໆ ຕອນນີ້ຍ່າງລົງສູ່ສະໜາມ. ເອົາມາເບິ່ງກັນວ່າ WIG ເຮົາຈະເຂົ້າ ເອົາຊະນະເຂົ້າຮອບຊິງໄດ້ບໍ່? ຕອນນີ້ເປັນຮອບທີສີ່ ຮອບສີ່ແລ້ວເຈົ້າ. ນ້ອງໄດ້ເປັນທີ່ແທັກມື. ອາກາດຕອນນີ້ກະໜາວ ແລ້ວກະມີລົມພັດມາຕະຫຼອດເວລາເນາະ. ເອົາ ຢູ່ທີ່ກັນວ່າກັບຕັນທີມ ນ້ອງລັກກີ້ ຢູ່ທົ່ງກາເກືອດ. ນາຍ ນາຍ ເຕະແບັກເດີ ແບັກຊ້າຍເດີ. ຕອນນີ້ທາງກັບຕັນທີມຂອງເຮົາກະຖ່າຍຮູບເປັນທີ່ຮຽບຮ້ອຍ. ຖ່າຍຮູບອີກຄັ້ງໜຶ່ງເນາະ. ຕອນນີ້ນ້ອງໆກໍໄດ້ລວມພະລັງກັນເປັນທີ່ຮຽບຮ້ອຍ. ເຮົາຈະບຸກຈາກຊ້າຍຫາຂວາ. ເອົາມາຕິດຕາມຊົມກັນວ່ານ້ອງໆ ນາຄາ WIG ຂອງເຮົາຈະສາມາດເອົາຊະນະຄູ່ຕໍ່ສູ້ໄດ້ຫຼືບໍ່? ດຽວເຂົາເຈົ້າຈະຂໍໄລຟ໌ສົດອີກຝັ່ງໜຶ່ງເນາະ. ດຽວເຂົາເຈົ້າຂໍໄປທີ່ອີກຝັ່ງໜຶ່ງ. ເຊຍບານຈາກຄູ່ຕໍ່ສູ້. ເອົາ ຈະບຸກຈາກຊ້າຍຫາຂວາ. ກຳມະການໃຫ້ສຽງນກຫວີດ ເລີ່ມບານແລ້ວ ອອກຈາກປີກຊ້າຍ ມາທີ່ແດນດັງ ທີ່ແບັກຊ້າຍ ມາທີ່ປີກຂວາ ແຕ່ເປັນບານອອກ ເປັນບານຂອງເຮົາ. ໂດຍຕອນນີ້ເຮົາແລ່ນມາອີກຝັ່ງໜຶ່ງເຈົ້າ ເພື່ອບໍ່ໃຫ້ມັນຕ້ານແສງແດດ. ຕອນນີ້ຢູ່ທີ່ຄູ່ຕໍ່ສູ້ ຍັງຢູ່ທີ່ຄູ່ຕໍ່ສູ້ອີກຄັ້ງໜຶ່ງ. ເປີດຍາວຂຶ້ນມາ ແຕ່ບໍ່ມີຖືກໄວ້ ກ້ອຍຈະຍິງໄດ້ບໍ່? ໄດ້ຍິງ ເຕະໄກຂະໜາດ ແຕ່ເຂົ້າມືນະຄັບ. ອອກຂຶ້ນຍາວ ເຕະຍາວຂຶ້ນມາ ແຕ່ບໍ່ຜ່ານທີ່ນາຍ ນາຍສະກັດບານບໍ່ດີເທື່ອ. ວ່າຍັງໄດ້ບານເຄຍຂຶ້ນມາໃຫ້ທີ່ລັກກີ້ ຈະປ່ອຍບານອອກຫຼືບໍ່? ຍັງຫຼິ້ນບານຢູ່. ຍັງທີ່ຄູ່ຕໍ່ສູ້ ອອກໄປທີ່ແບັກຊ້າຍ ໄປທີ່ປີກຂວາ ແບັກຊ້າຍ ຈະວິດ ຢູ່ທີ່ກ້ວຍ ກ້ວຍເຄຍບານອອກກ່ອນ. ຕອນນີ້ ລົມກະພັດແຮງເນາະ ອາກາດເລີ່ມໜາວເລີ່ມເຢັນແລ້ວ. ເດີນຍາວຂຶ້ນມາ ວົງ ທີ່ອ້າຍສົ່ງມາເທື່ອ ຢູ່ທີ່ກົດຕໍ່ສູ້ເປີດມາ ແຕ່ບໍ່ວິດ ເຊັນໄອອີກຄັ້ງໜຶ່ງ ເຄຍຍາວຂອງພິກ ເປັນບານໂຍນຂອງເຮົາ. ຕອນນີ້ເຮົາເຕະຢູ່ໃນຮອບສີ່ທີມແລ້ວ ຖ້າເຮົາຊະນະກໍສາມາດເຂົ້າໄປຮອບຊິງຊະນະເລີດໄດ້. ຕອນນີ້ເຮົາເປັນກຳລັງໃຈໃຫ້ນ້ອງໆ ສົ່ງແຮງເຊຍແຮງໃຈໃຫ້ກັບນ້ອງໆ WSG ນາຄາຂອງເຮົາ. ອາດຈະເປັນຄົນໂຍນ ສົ່ງມາໃຫ້ທີ່ອາຊີ ອາຊີເຕະຍາວຂຶ້ນມາ ຢູ່ທີ່ທັນວາ ທັນວາຈະສົ່ງໃຫ້ທີ່ລັກກີ້ ລັກກີ້ຈະສົ່ງໄດ້ບໍ່? ລັກກີ້ສົ່ງໃຫ້ທີ່ພິກ ພິກມາໃຫ້ທີ່ນາຍ ແຕ່ວ່າເຂົ້າໄປຮອດປະຕູເລີກເກີນໄປ. ປະຕູເຕະຍາວຂຶ້ນມາ ແຕ່ຟຣີບໍ່ໃຫ້ອອກ ບໍ່ໃຫ້ຜ່ານເທື່ອ ສະກັດບານອອກໄປຂ້າງ ເປັນບານໂຍນຂອງຄູ່ຕໍ່ສູ້. ຢູ່ທີ່ມັນຫາຍຍິງໂຍນ ໂຍນໄປທີ່ນາຍ ຢູ່ທີ່ນາຍ ນາຍໂມງໄດ້ ຍັງຢູ່ທີ່ຄູ່ຕໍ່ສູ້ ຢູ່ທີ່ນາຍ ນາຍຈະໃຫ້ຜ່ານຫຼືບໍ່? ໃຫ້ພິກ ພິກເຕະຍາວຂຶ້ນມາ ຢູ່ທີ່ພິກ ຟຣີ ແຕ່ຢູ່ທີ່ອາຊີ ເປີດຍາວເຂົ້າມາ ທີ່ກ້ວຍເຕະຍາວຂຶ້ນມາ ແຕ່ບໍ່ຜ່ານຄູ່ຕໍ່ສູ້. ກ້ວຍຈະຜ່ານຫຼືບໍ່? ຕອນນີ້ເຮົາຟັງແຕ່ສຽງລົມເນາະ ຕອນນີ້ລົມພັດແຮງຫຼາຍ ແຕ່ບໍ່ມີຄູ່ຕໍ່ສູ້ ຍັງຈະໄດ້ບານຫຼືບໍ່? ເປີດຍາວເຂົ້າມາ ຍິງໄກນີ້ ແຕ່ຕິດບລັອກ ເປັນບານຕັ້ງເຕະແຈກຂອງຄູ່ຕໍ່ສູ້. ເອົາວ່າເຮົາຈະປ້ອງກັນປະຕູໄດ້ຫຼືບໍ່? ກອງເຊຍຜູ້ຄອງຂອງຄູ່ຕໍ່ສູ້ກໍຫຼາຍເນາະ. ເປີດຍາວມາແຕ່ບໍ່ວິດ ບາງເອົາບານອອກໄດ້ບໍ່? ຢູ່ທີ່ຄູ່ຕໍ່ສູ້ອີກຄັ້ງໜຶ່ງ. ບານຍາວມາ ຂຽວມາຂອງນາຍ ຢູ່ຄູ່ຕໍ່ສູ້. ໄປບານເຕະແຈກຄັ້ງ ເປີດຍາວເຂົ້າມາ ເອັຟຊີທຸບອອກມາໄດ້ ເຄຍຍາວເຂົ້າມາຂອງລັກກີ້ ລັກກີ້ບີບໄດ້ບໍ່? ລັກກີ້ບີບໄດ້ບໍ່? ລັກກີ້ໄດ້ເລີຍ ຢູ່ທີ່ແດນກາງ ຢູ່ທີ່ແດນກາງ ຈະຜ່ານຫຼືບໍ່? ເອັຟຊີເຈົ້າມັນຫຼືບໍ່? ແຕ່ເປັນບານນຳໜ້າ ເປັນບານຢູ່ທີ່ຄູ່ຕໍ່ສູ້ ແຕ່ວ່າຕິດບລັອກຢູ່. ເຕະຍາວຂຶ້ນມາຂອງ ຍັງບໍ່ວິດ ຢູ່ທີ່ເຂດອັນຕະລາຍ. ກ້ວຍວົງມາ ຟຣີ ສັນຍາໄກ ທັນບານຫຼືບໍ່? ຍັງທັນບານຢູ່. ຢູ່ທີ່ການໜຶ່ງສອງ ໄປທີ່ປີກຂວາ ບານອອກໄດ້ບໍ່? ເປັນບານອອກແລ້ວ. ທີຟຣີ ເປີດຍາວຂຶ້ນມາ ກ້ວຍສະກັດບໍ່ໄດ້. ຄູ່ຕໍ່ສູ້ ໄປໂຍນນ້ອຍ ແຕ່ບໍ່ວິດ ນາຍ. ຕອນນີ້ WG ນະຄັບ ເຮົາຢູ່ປົກກະຕິຖືກບຸກໜັກເນາະ ຕອນນີ້ ຖືວ່າເຮົາເຈີຄູ່ແຂ່ງທີ່ແຂງຫຼາຍ. ເຮົາຜ່ານເຂົ້າມາຮອບເລິກໆ ຫຼືຮອບສີ່ທີມ ກໍມີແຕ່ມີທີມແຂງຫຼາຍເນາະ. ຕອນນີ້ເປັນບານເຕະແຈ ເອັຟຊີ ເຕະຊ້າຍ ເອັຟຊີ ຊ້າຍ ຊ້າຍ ເອັຟຊີ ລະວັງ. ເຄຍຍາວຂຶ້ນມາ ຍັງຢູ່ທີ່ຄູ່ຕໍ່ສູ້ ອອກໄປທີ່ປີກຊ້າຍ ໜຶ່ງສອງກັນ ແຕ່ຍັງຢູ່ທີ່ກ້ວຍ ຢູ່ທີ່ກ້ວຍ ກ້ວຍໄປເອງເລີຍ ກ້ວຍໄປເອງ ກ້ວຍແທງໃຫ້ຟຣີ ຟຣີເຈົ້າເອງເລີຍບໍ່? ຟຣີເຈົ້າວ່າຍິງເລີຍຟຣີ ຟຣີປາດກໍແຕ່ຕິດຄູ່ ຍັງຊື້ໂຕປະຕູຢູ່ ແຕ່ເຮົາໄດ້ໂອກາດຍິງ ແຕ່ວ່າຖືວ່າດີເນາະ ແຕ່ເຕະຍາວເຮົາຂອງຜູ້ຮັກສາປະຕູ ແຕ່ບໍ່ວິດ ນາຍ ຍັງຢູ່ທີ່ທັນວາ ແຕ່ວ່າໃຫ້ຟີຟີໄດ້ຖືກສຽບລຸຍ ອອກໄປທີ່ປີກຊ້າຍ ເປັນວານແມັງ. ຊ້າໆກໍໄດ້ ກ້ອຍ ຊ້າໆນ້ອງ ຟີ ຟີ ເອົາໄດ້ ຟີ ກ້ອຍ ຟີ ໄດ້ ກ້ອຍ ເອົາວາງລົງຟີ ກ້າວໄປ ກ້າວໄປ ຍັງຢູ່ທີ່ຟີ ໃຫ້ທີ່ນາຍ ນາຍ ເອົາບານຄືນ ນາຍ ເອົາບານແມ່. ຟີ ຟີ ເປີດມາໃຫ້ທີ່ທັນວາ ທີ່ຟິກ ຟິກຍາວໃຫ້ທາງໃດອີກຄັນໜຶ່ງ ວ່າຍັງເອົາລົງໄວ້ ຍັງຢູ່ທີ່ທັນວາ ແຕ່ວ່າຈະໄປເອງໄດ້ຫຼືບໍ່ ແຕ່ເປັນບານສຽບ ເປັນບານໂຍນຂອງຄູ່ຕໍ່ສູ້ ເປັນບານໂຍນຂອງ WG ນາຄາ. ຕອນນີ້ຕ່າງຄົນຕ່າງເປີດເກມບຸກໃສ່ກັນຢ່າງໜັກເນາະ ຕ່າງຄົນຕ່າງຕ້ອງການສະກໍ ສະກໍຕອນນີ້ຍັງຢູ່ 0 ປະຕູຕໍ່ 0 ນະເຈົ້າ. ຢູ່ທີ່ປີກຂວາ ຖືກຍາວຂຶ້ນມາ ຢູ່ທີ່ຟິກ ຟິກຈະໄປຜ່ານຫຼືບໍ່ ຢູ່ທີ່ຄູ່ຕໍ່ສູ້ ຢູ່ທີ່ຄູ່ຕໍ່ສູ້ ໄປໄດ້ບໍ່ ບານໂຍ ກ້ອຍເຮັດບານຟາວ ກ້ອຍໄດ້ໃບເຫຼືອງຈາກການເຮັດຟາວ. ເອັຟຊີ ທຸບຢ່າງດຽວເດີ ເອັຟຊີ ຢ່າໃຫ້ບານຂ້າງຫົວ. ບານໂຍນໄກ ໂອກຸສຸ ເອັຟຊີ ຈັບບານໄດ້ບໍ່? ຍາວຂຶ້ນມາ ເປີດໃຫ້ທີ່ຟີ ຟີໄປເອງດູບໍ່? ຟີໄປເອງ ໃຫ້ທັນວາ ທັນວາ ຟີໄປເອງ ຟີໄປເອງດູບໍ່? ຟີຍັງໄປບໍ່ຢຸດເທື່ອ ຢູ່ທີ່ປີກຊ້າຍ ເປີດຍາວມາ ນາຍສະກັດຍາວຂຶ້ນມາ ບໍ່ຜ່ານເທື່ອ. ຢູ່ທີ່ຟິກຄັນໜຶ່ງ ຟິກໄປໄດ້ບໍ່? ຟິກແທງໃຫ້ເກຟີ ແຕ່ບໍ່ເຖິງເທື່ອ. ຍັງຢູ່ທີ່ຟິກຄັນໜຶ່ງ ຈັບບານບໍ່ດີ ຢູ່ທີ່ສຸ ອອກມາທີ່ອາຊີ ໂຍນຍາວມາ ປ່ຽນເບື້ອງ ບານ ເປັນບານໂຍນເຂົ້າບໍ່? ແຂນຍາວມາ ຢູ່ທີ່ຟີ ຟີອອກໄປໃຫ້ທີ່ທັນວາ ທັນວາຈະເອງຫຼືບໍ່? ໃຫ້ມາທີ່ຟີ ຟີມາເອງ ຟີມາເອງ ໂທດໃຫ້ ແທງໃຫ້ ແຕ່ວ່າວິດຄູ່ຕໍ່ສູ້. ມາ ຍັງວ່າຍັງຢູ່ທີ່ຟີ ເອົາເລີຍຟີ ເຖິງເລີຍ ຢູ່ທີ່ຟີ ເອົາໜ້າເຕະອັດ ເອົາມຸມ ເຕະອັດ ເອົາມຸມກໍໄດ້. ແລ່ນຍິງແລ້ວ ບອນ ທີ່ຟີ ໃຫ້ທີ່ແຫຼມ ແຫຼມໄດ້ບໍ່? ແຫຼມຈະໄປເອງເລີຍບໍ່? ດຽວຍິງນີ້ຕິດຄູ່ຕໍ່ສູ້ ໂອ້ຍ ລາຍການແຊມຊົນແຊມເດີເຈົ້າ ອາຍຸເກີນ 10 ປີ ເຕະຍາວເຂົ້າມາຂອງຄູ່ຂອງຊາວຕູ. ໂອ້ ຕອນນີ້ລົມແຮງຫຼາຍ ຍັງໄປທີ່ປີກຊ້າຍ ເບິ່ງວ່າເຮົາຈະສະກັດໄດ້ບໍ່? ສະກັດໄດ້ຕອນນີ້ ຟີໄປໃຫ້ທີ່ທັນວາ ຈະເຖິງຫຼືບໍ່? ວ່າຈະເຖິງໄດ້ຫຼືບໍ່? ເປັນວ່າໂຍນຂອງຄູ່ຕໍ່ສູ້. ຕອນນີ້ອາຍຸບໍ່ເກີນ 10 ປີແລ້ວເຈົ້າ ອາຍຸ 12 ປີແມ່ນໄດ້ກັບບ້ານແລ້ວ ໄດ້ກັບລາວແລ້ວເດີ. ໄດ້ທຳການແຂ່ງຂັນຕໍ່ແມ່ນອາຍຸ 10 ປີ ຢູ່ທີ່ໝາຍເລກ 10 ຈະຍາດບານຫຼືບໍ່? ໄດ້ຍາດຍາວຂຶ້ນມາ ຢູ່ທີ່ກ້ອຍ ກ້ອຍຈັບບານຢູ່ ຢູ່ຍາວມາ ກ້ອຍສະກັດບານ ມາທີ່ຂວາ ຍາວຂຶ້ນມາ ເອກຈະທັນຫຼືບໍ່? ຢູ່ທີ່ແດນກາງ ຢູ່ທີ່ຟິກ ຟິກໃຫ້ທີ່ນາຍ ໄປໄດ້ຫຼືບໍ່? ແທງໃຫ້ກີ ເອົາໄປເອງເລີຍ ຈະຍິງເອງໄດ້ບໍ່? ແລ້ວ ໂອ້ຍ ຍິງວ່າ ຍິງບານຜິດພາດໄປ. ເອົາໃໝ່ແລ້ວ ເອົາໃໝ່ນ້ອງ. ເປັນບານຕັກເຕະຈາກຜູ້ຮັກສາປະຕູ. ຍາວຂຶ້ນມາ ກ້ວຍຍັງບໍ່ໃຫ້ຜ່ານເທື່ອ. ເຕະຍາວຂຶ້ນມາ ອັນນີ້ສະກັດໄດ້ ສະກັດຍາວຄົນນີ້ ຍັງຢູ່ໄດ້ຂອງ ສະກັດຍາວມາອີກ ເຄຍເຂົ້າມາ ຢູ່ທີ່ນາຍ ນາຍເຄຍຍາວເຂົ້າມາທີ່ຟີ ຟີຈະໄປອີກໄດ້ຫຼືບໍ່? ເຕະຍາວຂຶ້ນມາ ຍັງຢູ່ທີ່ກ້ວຍ ອາຊີ ອາຊີວາງໄດ້ບໍ່? ເຄຍຍາວຂອງຟີ ໃຫ້ທີ່ຍັງບໍ່ຍາວ ບໍ່ດີປານໃດ ຢູ່ທີ່ນາຍ ນາຍ ໄປທີ່ ໄປເອງ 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 ໜຶ່ງໜຶ່ງ ໄປເອງ ໄປເອງ ຢ່າວ່ານ້ອງ. ເອົາ ຟິກຖອຍຍັງຜິດກີ້ນີ້. ເອງໄດ້ຫຼືບໍ່? ຍັງເອງໄດ້ບໍ່? ຍັງ ໂອ້ຍ ບານຫັກຫຼາຍເກີນໄປ. ຟິກຍິງໄກນີ້ ເປັນບານຂ້າມຄານໄປ. ໂອ້ຍ ຍິງໄກ ແຕ່ສະກໍເຮົາຕອນນີ້ຍັງຢູ່ 0 ປະຕູຕໍ່ 0. ໄປເອງກິນນະ ໜຶ່ງໜຶ່ງ ໄປເອງເລີຍກິນນີ້. 不要紧张，赢子轩，不要紧张，不要紧张，没关系，没关系，不要紧张，赢子轩。 ບໍ່ໃຫ້ບານຕົກ ບໍ່ໃຫ້ບານຕົກ. ຢູ່ທີ່ນາຍສະກໍ. 赢子轩，没关系啊，你把他往 ແຂນຍາວຂຶ້ນມາ ກ້ວຍຍັງບໍ່ປານໄດ້ບໍ່? ກ້ວຍເຕະຍາວຂຶ້ນມາ ຟີ ເອົາເລີຍ ໄປເລີຍຟີ. ຍັງຢູ່ທີ່ຟີ ຈັບບານບໍ່ດີປານໃດ ຢູ່ທີ່ນາຍ ນາຍເອົາໄວ້ທີ່ສະກັດບານ ໄປເອງແຫຼມ ແຫຼມ ໄປໂລດ ໄປໂລດ ຕໍ່ໄປ ຈ່າຍຟີ ຍິງໄດ້ ຟີ ຊ້າໂພດນ້ອງ. ແບບຊີ້ ເອົາໄວ້ແບບຊີ້ ແບບຊີ້. ຍັງມາ ແບບຊີ້ ກີ້ນີ້ຈະອອກມາເທິງຢູ່ ອອກມາເລີຍແມ່ ອອກມາເລີຍກີ້ນີ້ນະ. ຈະເຖິງບ້ານແລ້ວ ບ້ານເຂົາຫາເຈົ້ານະ ກີ້ນີ້ນະ. ໄດ້ຫຼືບໍ່? ທັນວ່າ ທັນວ່າຈະວາງລົງໄດ້ຫຼືບໍ່? ທີ່ຟິກ ຟິກໃຫ້ທີ່ຟີ ໂອ້ຍ ຟີເຮັດບານເສຍອີກແລ້ວ. ເຕະຍາວຂຶ້ນມາ ຢູ່ທີ່ຄຸນ ເຕະຍາວຂຶ້ນມາ ຍັງບໍ່ໃຫ້ຜ່ານເທື່ອ. ຢູ່ທີ່ທັນວ່າ ຢູ່ທີ່ຟິກ ຟິກໃຫ້ທີ່ອາຊີ ຈັບບານຍາວ ແຕ່ກ້ອຍຍັງບໍ່ໃຫ້ອອກເທື່ອ. ບານສະກັດອອກ ຟີ ເກັບບານຄືບໍ່ໄດ້ ຟີ. ຖືວ່າຕັ້ງແຕ່ແຈ ກະຊີ້ຂວາ ຊີ້ຂວາ ລະວັງ ອອກ ທຸບອອກເລັວ ເປີດຂວາ ລະວັງ. ຢູ່ທີ່ນາຍແຫຼມ ແຫຼມຈະເອງຫຼືບໍ່? ເປັນບານອອກ ເປັນບານເອົາ ໄປເອົາ ເຕະ ໄປເອົາແມ່ ຈະຢືນເບິ່ງແມ່. ເຮີ້ຍ ໝູ່ໃນບ້ານຈະຢືນເບິ່ງແມ່. ບານຢືນຂອງ WG ນະຄັບ ໂດນຢູ່ບໍ່ເກີນ 10 ປີ. ບານຢືນຈາກວິງຊ້າຍ ໂຍນໃຫ້ທັນວາ ແຕ່ວ່າເຂົ້າທາງຂ້າງ. ຢູ່ທີ່ເອກ ເອກໃຫ້ທີ່ທັນວາ ແຕ່ວ່າໃຫ້ທີ່ ແຕ່ສົມວານສັ້ນເກີນໄປ ແຕ່ເຂົ້າຊອດໄດ້ບໍ່? ອອກມາທີ່ນາຍ ນາຍສາດໄກ ທີ່ຟິກ ທີ່ ພີ ເອົາບານດີໆ ພີ ແທງ ໄປ ໄປ ໄດ້ເອກ ໄປ ໄດ້ຄົນດຽວ ໄດ້ຄົນດຽວ ຍິງ ຍິງບານນະນ້ອງ ຢ້ານນະ ຍິງບານຂ້ອຍກໍໄດ້. ເອົາເຕະຍາວຂຶ້ນມາ ໃຫ້ ບໍ່ໃຫ້ຜ່ານເທື່ອ ຢູ່ໃນໄທ ນາຍຍັງມົງໄດ້ບໍ່? ຢູ່ທີ່ນາຍ ຈັງຫວະໂຍນຂອງເຮົາ ຕອນນີ້ກົດດັນແຮງເນາະ ຕ່າງຄົນຕ່າງຕ້ອງການສະກໍຂຶ້ນນຳ ແຕ່ວ່າຕອນນີ້ທາງ WG ນາຄາເຮົາກໍຖືກບຸກຢ່າງໜັກ ຖືກຈີ້ອອກມາ ຍິງໄກຕົງນີ້ ຂ້າມຄານໄປ. ແລ້ວເຕັມຕີນເລີຍນ້ອງ ເອົາເຕັມຕີນເລີຍໂລດ ບໍ່ຕ້ອງປານ ຍິງເຕັມຕີນໂລດ ຍິງຍັດເຂົ້າໄປໂລດ. ແລ້ວນາຄາມັນທຸມາ ເຮົາຍັງຊ້ຳໄດ້ຢູ່ເນາະ ໂອ້ຍ ຍາວເຂົ້າໄປແລ້ວ ເອົາ ແລ້ວ ເອົາ ແລ້ວ ຢູ່ທີ່ແດນກາງ ຢູ່ທີ່ກຸນຊູ ໝາຍເລກ 8 ແລ້ວ ນ້ອງຊອຍແລ້ວ ຍັງຢູ່ທີ່ພິກ ຟຣີແລ້ວ ນອນໄດ້ບໍ່? ຢູ່ທີ່ຄູ່ຕໍ່ສູ້ ເຕະຍາວຂຶ້ນອີກ ຍັງຢູ່ທີ່ແດນກາງ ເອົາທີ່ເບື້ອງຊ້າຍ ຢູ່ທີ່ແດນກາງ ຟຣີໄດ້ບໍ່? ຟຣີເປີດໃຫ້ກັບທັນວາ ແຕ່ທັນວາຍາວເກີນໄປນະຄັບ ອອກມາຈັບໄດ້. งัບເຕະຍາວຂຶ້ນມາທີ່ແດນກາງ ແຕ່ບໍ່ວິດ ຍັງຢູ່ທີ່ຟຣີ ຟຣີແຕ່ແທງໃຫ້ ແລ້ວເອົາໄວ້ຈິກແລ້ວ ຫວານສຽບ ຢູ່ທີ່ນາຍ ພິກ ພິກເອົາໄວ້ທີ່ນາຍ ນາຍໃຫ້ທີ່ພິກ ໃຫ້ທີ່ຟຣີ ຟຣີ ຟຣີຈະໄປຫຼືບໍ່? ຟຣີຈະໄປເອງໄດ້ບໍ່? ຍັງຢູ່ທີ່ຄົນຢູ່ ຢ່າຟ້າວເອົານາຍ ຟຣີ ຢ່າຟ້າວເອົາ ເຮັດໃໝ່. ສະກັດໄດ້ ຢູ່ທີ່ຟຣີ ສະກັດໄດ້ບໍ່? ຍັງເປັນຂອງແຫຼມ ແຫຼມສະກັດບໍ່ດີປານໃດ ຜ່ານເຂົ້າຢູ່ທີ່ປີກຊ້າຍ ຍັງລັອກໄວ້ຢູ່ ລົງມາທີ່ແບັກຊ້າຍ ເປີດຍາວມາ ແຕ່ບໍ່ຜ່ານແຫຼມ. ເປີດຍາວອີກຄົນໜຶ່ງ ແຕ່ຍັງບໍ່ຜ່ານກ້ວຍ ຍັງຢູ່ທີ່ພິກ ແຫຼມ ແຫຼມຈະເລີນບໍ່? ຍາວຂຶ້ນໄປ ຈະບີບໄດ້ບໍ່? ລອຍລົງໄປ ແຫຼມ ແຫຼມ ໝູ່ໄດ້ເດັກຈິກວ່າແມ່ ເຕີມເທົ່ານັ້ນໄດ້ ມາຈິກ ໂອ້ຍ ຢູ່ທີ່ແດນກາງ ຫວານຈະປານໄດ້ບໍ່? ຫວານແຕ່ຍາວເຂົ້າມາ ຍັງບໍ່ຜ່ານນາຍ ຍັງຢູ່ທີ່ ເປີດຍາວເຂົ້າມາ ຟຣີ ເອົາເລີຍ ຟຣີ ເອກ ເຖິງແລ້ວ ເອກ ຍັງຢູ່ທີ່ຟຣີ ຟຣີ ຍັງຢູ່ທີ່ທັນວາ ທັນວາຈະເອງ ທັນວາຍິງບໍ່ຖືກ ໂອ້ ເປັນບານຍິງເອງ ບານຍິງບໍ່ຖືກບານປານໃດ. ຢູ່ທີ່ກ້ວຍ ກ້ວຍສະກັດບານອອກກ່ອນ ຍັງຢູ່ທີ່ອາຊີ ຢູ່ທີ່ພິກ ຢູ່ທີ່ທັນວາ ທັນວາໃຫ້ທີ່ພິກ ແຕ່ບານຂອງບັງຢູ່ ຢູ່ທີ່ຄູ່ຕໍ່ສູ້ ອອກມາທີ່ປີກຂວາ ຍັງບໍ່ຜ່ານນາຍ ໃຫ້ເລີຍ ຟຣີເລີຍ ບໍ່ຟ້າວ ບໍ່ຟ້າວ ບີບເອົາ ບໍ່ຟ້າວ ບີບເອົາ ໂອເຄ. ຢືນເລີຍ ໃຫ້ເລີຍ ເອີຍ ຢືນເລີຍ ໄປເອົາ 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 ຢືນເອົາ ບໍ່ເບິ່ງ ໄປເອົາ ໃຫ້ຄືນກ່ອນ ໄປເລີຍ ຟຣີເຂົ້າ ຟຣີມາແລ້ວ ແຕ່ຖືກສະກັດ ຟຣີ ເອົາໃໝ່ ເຮັດອັນນະ ບໍ່ໄດ້ເອົາໃໝ່ຕົວະ ຢ່າຮ້ອງ. ບານໂຍນຂອງຄູ່ຕໍ່ສູ້ ຕອນນີ້ຕ່າງຄົນຕ່າງກົດດັນເນາະ ຢາກຈະເຂົ້າໄປໃນປະຕູກ່ອນ ຫຼືວ່າໃຫ້ກອງຄູ່ຕໍ່ສູ້ໂຍນມາໃຫ້ທີ່ ຟຣີ ເຕະອັດ ໂອເຄ ບານເຮົາ ຢ່າຊ້າ ຊ້າໆ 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 ໄປ ໄປໄດ້ ສອງຄົນໄປເລີຍ ທາງໜ້າສອງຄົນເລີຍ ຟຣີ ເຂົ້າເລີຍ ເຂົ້າຄົນໜຶ່ງ ເຖິງ ເຖິງ ວາງມັນອອກ. ຕ່າງຄົນຕ່າງຖືກກົດດັນເນາະ ຢູ່ທີ່ເຍົາວະຊົນນ້ອຍທີ ລິກໄປເລີຍ ທາງນັ້ນນີ້ ບາດດຽວ. ແບບຄົນດຽວ ໂອ້ ເອົາບານລົງ ແຕ່ວ່າເອົາບານລົງ ຍາວເກີນໄປ. ຢູ່ທີ່ກ້ວຍ ກ້ວຍຍັງຫັກຂຶ້ນມາ ວ່າຢູ່ທີ່ຄູ່ຕໍ່ສູ້ເບື້ອງຊ້າຍ ແຕ່ຈະວິດອາຊີບຫຼືບໍ່? ຢູ່ທີ່ດ້ານກາງ ພິກເຂົ້າບານຢູ່ ແຕ່ພິກເຂົ້າບອກໄດ້ ແຕ້ມໃຫ້ທີ່ພິກ ເອົາບານເລີຍຊິ. ຟີ ບອນ ບອນຕົກຫຍັງ? ໃຫ້ໂດດ ຟີ ໃຫ້ໂດດ ໃຫ້ໂດດ ໄປຊ່ອຍ ໄປຊ່ອຍ ພິກໄປ ພິກໄປ ໄວອອກເອກ ໄວຍັງອອກເອກ ເອກໄລ່ຂຶ້ນ. ເຮີ້ຍ ໂຍນກັບຕື່ມນະ ນາຍ ຢູ່ທີ່ກ້ວຍ ກ້ວຍໄປບໍ່ດອກ ໂຍນຍາວຂຶ້ນມາ ຢູ່ທີ່ພີ້ ໄປບານເຄຍ ຂໍຄູ່ຕໍ່ສູ້ ບານຕົງມາ ຍັງຢູ່ທີ່ນາຍ ນາຍເຄຍອີກຄັ້ງໜຶ່ງ ແລ້ວຈະໃຫ້ລົງຫຼືບໍ່? ແລ້ວມາເລີຍ ໄປ ໄປເອົາດູ ຢູ່ທີ່ຟີ ຟີໃຫ້ມາທີ່ພິກ ພິກໃຫ້ທີ່ ເອົາໃຫ້ທີ່ທຳລາ ທຳລາພິກໄປ ຈະໄປລອດເຕະມາທີ່ ແຕ່ຖືກສະກັດໄດ້ຢູ່ ຍັງຢູ່ທີ່ ແຕ່ຍັງຢູ່ທີ່ຟີ ຟີຈະໄດ້ບໍ່? ຟີໃຫ້ທີ່ທຳລາ ທຳລາໃຫ້ທີ່ຟີອີກຄັ້ງໜຶ່ງ ໃຫ້ທີ່ພິກ ພິກ ພິກ ພິກຈັບບານຍາວກັບໄດ້ ຍັງຢູ່ທີ່ກ້ວຍ ກ້ວຍເຕະບານອັດ ກ້ວຍໃຫ້ມາທີ່ນາຍ ນາຍ ນາຍຈິ້ມໃຫ້ທີ່ແຫຼມ ແຫຼມຈະໄດ້ບໍ່? ແຫຼມເຕັມຕີນເລີຍເດ ແຫຼມໃຫ້ທີ່ຟີ ຟີຈະໄດ້ບໍ່? ຟີຍິງໃສ່ນີ້ ຊື້ປະຕູ ໂອ້ຍ ຫວານຍິງງາມຢູ່ ແຕ່ວ່າຍັງຕົງ ຍັງຊື້ຜູ້ຮັກສາປະຕູຢູ່. ສະກໍຕອນນີ້ຍັງຢູ່ 0 ປະຕູຕໍ່ 0 ເຕະຍາວຂຶ້ນມາ ແຕ່ນາຍຈະໃຫ້ວັນພາຍຢູ່ສອງຄົນ ໃຫ້ໄປທີ່ ແຕ່ຕິດກຳມະການ. ບານກຳມະການນີ້ ອອກມາທີ່ ອອກມາຈິງວະ ໃຫ້ເລີຍ ໃຫ້ໂລດ ໃຫ້ໂລດ ໃຫ້ເອກໂລດ ເອກເອົາບານ ເອກຂຶ້ນ ເອກໄດ້ຂຶ້ນ ເອກຂຶ້ນ ຢ່າໂດດເອກ ເອກ ເອົາໃໝ່ ເອົາໃໝ່ ເອົາໃໝ່. ຕອນນີ້ເກມ WG ນະຄອນລຸ້ນນ້ອຍກໍເລີ່ມ ຕອນນີ້ເຂົາເຈົ້າເອງກໍເລີ່ມພາກແລ້ວ ກໍຕ້ອງໄດ້ບອກເດັກນ້ອຍຕະຫຼອດເນາະ ແຕ່ຢາກພາກຢູ່ ແຕ່ວ່າຂໍໂທດຂໍອະໄພເນາະ. ຕອນນີ້ຕັ້ງເຕະຈາກຄູ່ຕໍ່ສູ້ ອັນນີ້ເຮົາກໍລຸ້ນ ຕ່າງຄົນຕ່າງລຸ້ນກັນເນາະ ວ່າໃຜຈະໄດ້ສະກໍຂຶ້ນນຳກ່ອນ. ຄູ່ຕໍ່ສູ້ເຕະບານຍາວຂຶ້ນມາ ແຕ່ຟີຍັງບໍ່ໃຫ້ຜ່ານເທື່ອ ຍັງຢູ່ທີ່ຄູ່ຕໍ່ສູ້. ເຕະຍາວມາອີກຄັ້ງໜຶ່ງ ແຕ່ຍັງບໍ່ຜ່ານ ຍັງຢູ່ທີ່ກ້ວຍ ກ້ວຍເຕະຍາວຂຶ້ນມາ ຢູ່ທີ່ຟີ ຟີຈະທັນຫຼືບໍ່? ແຕ່ຢູ່ທີ່ ເປັນບານກຳມະການເປົ່າຕັ້ງແລກ. ຕອນນີ້ສະກໍເຮົາຢູ່ທີ່ 0 ປະຕູຕໍ່ 0 ຕ່າງຄົນຕ່າງບໍ່ຍອມໃຜ. ຕອນນີ້ WG ນະຄອນເຮົາຢູ່ສະກໍຢູ່ທີ່ 0 ແລະ ຄູ່ຕໍ່ສູ້ກໍຢູ່ທີ່ 0. ຕອນນີ້ເຮົາຢູ່ຮອບສີ່ທີມ ວ່າຜູ້ໃດຈະສາມາດຜ່ານເຂົ້າໄປຮອບຊິງຊະນະເລີດໄດ້ຫຼືບໍ່. ຕອນນີ້ອາກາດກໍຄືເຫັນເນາະ ເຮົາຈະມີລົມພັດມາຕະຫຼອດ. ເບິ່ງທີ່ສະພາບອາກາດເນາະ ຕອນນີ້ລົມແຮງຫຼາຍເຈົ້າ. ສຽງລົມມາຕະຫຼອດ. ແລະ ເຮົາຂໍຂອບໃຈສະປອນເຊີຜູ້ໃຫຍ່ໃຈດີທີ່ສະໜັບສະໜູນນ້ອງໆທີມ WG ນະຄອນເຮົາໃນການເດີນທາງມາແຂ່ງຂັນ. ຂໍຂອບໃຈທ່ານ ວັນສົມ ເຈົ້າຂອງຮ້ານທາດດຳໄວເຮົາ. ຂໍຂອບໃຈບໍລິສັດ ວີເລກຸນ ອິນເຕີເນຊັນແນລ ກຣຸບ. ຂໍຂອບໃຈເດີ່ນດອນຊ້າງສະເຕດຽມທີ່ໃຫ້ການຝຶກຊ້ອມນ້ອງໆ. ຂໍຂອບໃຈຮ້ານເວັກເຕີ ຮ້ານກິລາທີ່ສະໜັບສະໜູນເຄື່ອງກິລາໃນການເດີນທາງ ເຄື່ອງກິລາໃນການແຂ່ງຂັນ. ຂໍຂອບໃຈນ້ຳດື່ມແມ່ນ້ຳໃໝ່ ຂໍຂອບໃຈໜຸ່ມໂປຣໂມດທີ່ໃຫ້ນ້ອງໆໄດ້ກິນທຸກໆມື້ໃນການແຂ່ງຂັນ. ຂໍຂອບໃຈສະຫະພັນກິລາບານເຕະອາເມລິກາເໜືອ ແລະ ຂໍຂອບໃຈຊິມຟິນຕີ້ ວີຄອນເນັກ ຕິດດີແອັບຢູໂກ. ການຕິດຕັ້ງແອັບອີຊິມ ຊິມຟິນຕີ້ ແມ່ນການຝັງຢູ່ໃນຕົວເຄື່ອງ ພຽງແຕ່ທ່ານສະແກນ QR code ແລ້ວເປີດດາຕ້າໂຣມິງ ຫຼິ້ນອິນເຕີເນັດທັນທີ ຫຼິ້ນອິນເຕີເນັດໄດ້ທັນທີເຈົ້າ. ອີຊິມຂອງເຮົາແມ່ນຄອບຄຸມໄປທົ່ວຫຼາຍກວ່າຮອດ 200 ປະເທດ. ຊິມຟິນຕີ້ເຮົາມີສັນຍານດີ ສັນຍານແຮງ ສັນຍານ 5G ຂອງເຮົາ ເຮົາສາມາດກວດເຊັກດາຕ້າໄດ້ດ້ວຍຕົວເອງ. ຂໍ້ດີຂອງອີຊິມຟິນຕີ້ ມີຄວາມສະດວກສະບາຍ ບໍ່ຕ້ອງເສຍເວລາຖອດຊິມອອກ ເຮົາກໍສາມາດຕັ້ງອິນເຕີເນັດໃນຕົວເຄື່ອງໄດ້ເລີຍ. ຖືວ່າເປັນຊິມທີ່ມີຄວາມໄວສູງ ມີຄວາມແຮງສູງເຖິງ 5G. ຕອນນີ້ເຮົາກໍໃຊ້ຊິມການໄລຟ໌ສົດ ເພື່ອໃຫ້ທຸກຄົນໄດ້ຮັບຊົມຮັບເຊຍ. ແລ້ວກໍຂໍຂອບໃຈມາຍັງຄະນະນຳພາກລັດທີ່ໄດ້ຕິດຕາມ ແລະ ຊຸກຍູ້ເອກະສານຕ່າງໆໃຫ້ນ້ອງໆໃນການເດີນທາງມາແຂ່ງຂັນ. ສິ່ງສຳຄັນແມ່ນຂາດບໍ່ໄດ້ກໍຄືປະທານສະໂມສອນ WIG ນາຄາຂອງເຮົາ ນັ້ນກໍຄືທ່ານ ວຽງໄຊ ວິໄລກຸນ ທີ່ໄດ້ນຳພານ້ອງໆມາແຂ່ງຂັນທີ່ ສປ ຈີນ ເພື່ອໃຫ້ນ້ອງໆໄດ້ເກັບກ່ຽວປະສົບການໃນລະດັບນານາຊາດ ເພື່ອຈະໄດ້ໄປຕໍ່ຍອດໃນເປົ້າໝາຍໃນການຮັບໃຊ້ຊາດໃນຄັ້ງໜ້າ. ຂໍຂອບໃຈສະປອນເຊີທຸກໆທ່ານຢ່າງເປັນຢ່າງຍິ່ງເຈົ້າ. ຂໍຂອບໃຈ. ຕອນນີ້ໂຄຊເສືອໄດ້ຕິວນ້ອງໆ WIG ນາຄາເຮົາວ່າຈະເຮັດແນວໃດ. ເອົາມາເບິ່ງກັນວ່າໃນເຄິ່ງເວລາທີສອງ ເຮົາຈະສາມາດປະຕູຂຶ້ນນຳຄູ່ຕໍ່ສູ້ໄດ້ຫຼືບໍ່. ຕອນນີ້ຕ່າງຄົນຕ່າງບໍ່ຍອມໃຜເຈົ້າ. ທາງນີ້ກໍຕິວຢ່າງໜັກເຊັ່ນດຽວກັນ ເພາະວ່າເປັນນັດທີ່ສຳຄັນ ຖ້າໃຜຊະນະກໍສາມາດເຂົ້າໄປຮອບຊິງຊະນະເລີດໄດ້. ເຈົ້າ ເຮົາບອກເນາະ ເຮົາແນະນຳຕະຫຼອດວ່າໃຫ້ນ້ອງໆ ແມ່ນແລ້ວ ອີຊິມຂອງເຮົາສາມາດຄວບຄຸມໄດ້ກວ່າ 200 ກວ່າປະເທດ. ຖ້າຜູ້ໃດມັກສົນໃຈອີຊິມຂອງເຮົາ ອີຊິມຟິນນິຕີ້ ເປັນອີຊິມທີ່ມີຄວາມໄວສູງເຖິງ 5G. ຖ້າເຮົາອອກນອກຕ່າງປະເທດ ໃຜຊິສົນໃຈກໍສາມາດທັກຫາເຮົາໄດ້ ແລ້ວເຮົາຈະແນະນຳໃຫ້ເນາະເຈົ້າ. ຕອນນີ້ເຮົາກໍໃຊ້ຊິມຂອງເພິ່ນ ວ່າຊິມທີ່ບໍ່ມີກະຕຸກເລີຍ. ເຮົາໃຊ້ໄລຟ໌ສົດໃຫ້ແຟນຄລັບ FC ບັກພິກຂີ້ໜູ ຫຼື ນາຄາ ລຸ້ນອາຍຸບໍ່ເກີນ 10 ປີເຮົາ ທຳການແຂ່ງຂັນໃນຮອບນີ້. ເຮົາມາເປັນກຳລັງໃຈໃຫ້ນ້ອງໆ WIG ນາຄາຂອງເຮົາ ວ່ານ້ອງໆຈະເຮັດໄດ້ຫຼືບໍ່. ຕອນນີ້ເຮົາຟັງສຽງລົມຢ່າງດຽວເນາະ ຕອນນີ້ລົມແຮງຫຼາຍເຈົ້າ. ເຮົາຢູ່ທີ່ຊານສູງເນາະ ກໍເລີຍວ່າມີລົມພັດມາຕະຫຼອດ. ຖ້າວ່າລົມບໍ່ພັດນີ້ກະອາກາດຈະຮ້ອນຢູ່ໜ້ອຍໜຶ່ງ ນ້ອງໆກໍສາມາດຈະຫຼິ້ນໄດ້ເຕັມທີ່ເນາະ. ແຕ່ວ່າມັນມີລົມພັດມາ ມັນກໍເລີຍຈະເຮັດໃຫ້ນ້ອງໆເຢັນແຂນເຢັນມື. ຂ້າພະເຈົ້າເອງກໍຢືນສັ່ນຢູ່ຕອນນີ້. ບານຕອນນີ້ທາງຄູ່ຕໍ່ສູ້ກໍໂຍນຍາວໃສ່ເຮົາຕະຫຼອດເນາະ ເຮົາຕ້ອງໄດ້ເຄຍບານອອກຕະຫຼອດ. ເຮົາກໍເຊັ່ນດຽວກັນ ເຮົາກໍຫວັງໂຕ້ກັບຕະຫຼອດ ແຕ່ວ່າເຮົາຍັງຈົບສະກໍບໍ່ໄດ້ເອງ. ຖືວ່າເຮົາມີໂອກາດຍິງສະກໍ ເນາະ ຈົບສະກໍໄດ້ຢູ່ສອງສາມຄັ້ງ. ແມ່ນແລ້ວເຈົ້າ ເພາະຮອບສີ່ແລ້ວເຈົ້າ ຕ້ອງໄດ້ຍິງລູກໂທດ ເພື່ອໃຜຈະສາມາດເຂົ້າໄປຮອບຊິງຊະນະເລີດໄດ້. ຢ່າລືມກົດໄລກົດແຊເພື່ອເປັນກຳລັງໃຈໃຫ້ນ້ອງໆ WG ນາຄາ ລຸ້ນອາຍຸບໍ່ເກີນ 10 ປີ ບັກພິກຂີ້ໜູຂອງເຮົາ. ພຽງທ່ານກົດໄລກົດແຊ ກໍເຮັດໃຫ້ກຳລັງໃຈນ້ອງໆນັ້ນຂຶ້ນມາ. ຕອນນີ້ອາກາດເຢັນເນາະ ເຢັນໜາວ ເພາະວ່າມັນມີລົມພັດມາຕະຫຼອດ ກໍເລີຍເຮັດໃຫ້ອາກາດເຢັນຫຼາຍເຈົ້າ. ຕອນນີ້ເຂົາເຈົ້າກັນໜາວແຮງ ແອດມິນໜາວແຮງຕອນນີ້. ເຮົາມາຕິດຕາມຊົມກັນວ່າໃນເຄິ່ງເວລາທີສອງ ເຮົາຈະສາມາດຍິງປະຕູຂຶ້ນນຳຄູ່ຕໍ່ສູ້ໄດ້ຫຼືບໍ່. ຕອນນີ້ນ້ອງໆໄດ້ຍ່າງລົງມາທີ່ເດີ່ນແລ້ວ. ຂໍຂອບໃຈສະປອນເຊີຜູ້ໃຫຍ່ໃຈດີອີກຄັ້ງໜຶ່ງ ທີ່ສະໜັບສະໜູນນ້ອງໆ WG ນາຄາເຮົາ ໃນການເດີນທາງມາແຂ່ງຂັນທີ່ ສປ ຈີນ. ຂໍຂອບໃຈທ່ານ ວັນສົມ ເຈົ້າຂອງຮ້ານອາຫານທາດດຳໄວເຮົາ. ຂໍຂອບໃຈບໍລິສັດ ເວລີກຸດ ອິນເຕີເນຊັ່ນແນລ ກຣຸບ. ຂໍຂອບໃຈເດີ່ນນານຊ້າງສະເຕດຽມ ທີ່ໃຫ້ການຝຶກຊ້ອມຂອງນ້ອງໆ. ຂໍຂອບໃຈຮ້ານກິລາເວັກເຕີ ເຄື່ອງກິລາທີ່ໃຫ້ຄຸນນະພາບ ແລະ ໄດ້ມາດຕະຖານສາກົນ ທີ່ໃຫ້ໃນການເຄື່ອງນຸ່ງຫົ່ມຂອງນ້ອງໃນການແຂ່ງຂັນ ແລະ ໃນການເດີນທາງມາແຂ່ງຂັນ. ຂໍຂອບໃຈນ້ຳດື່ມແມ່ຂອງໃໝ່. ຂໍຂອບໃຈນ້ຳດື່ມໂຟໂມດ ທີ່ໃຫ້ການກິນດື່ມຂອງນ້ອງໆທຸກໆວັນ. ຂໍຂອບໃຈສະຫະພັນກິລາບານເຕະອາເມລິກາເໜືອ ແລະ ຂໍຂອບໃຈຊິມຟິນິຕີ ວີດີຄອມ ບີຄອມເນັກ ຕິດຢູໂກແອັບ. ການຕິດຕັ້ງຊິມ ການຕິດຕັ້ງອີຊິມຟິນິຕີ ແມ່ນການຝັງຢູ່ໃນຕົວເຄື່ອງ. ພຽງແຕ່ທ່ານສະແກນ QR ໂຄດ ແລ້ວເປີດດາຕ້າໂຮມມິງ ຫຼິ້ນອິນເຕີເນັດໄດ້ທັນທີເຈົ້າ. ອີຊິມຂອງເຮົານັ້ນຄອບຄຸມໄປໄດ້ຫຼາຍກວ່າ 200 ປະເທດ. ອີຊິມຟິນິຕີ ມີສັນຍານດີ ສັນຍານແຮງ ສັນຍານ 5G. ການກວດເຊັກດາຕ້າຂອງເຮົາ ເຮົາສາມາດກວດເຊັກດາຕ້າໄດ້ດ້ວຍຕົວເອງເຈົ້າ. ຂໍ້ດີຂອງອີຊິມຟິນິຕີນີ້ສະດວກສະບາຍ ບໍ່ຕ້ອງເສຍເວລາໃນການຖອດຊິມອອກ. ເຮົາກໍສາມາດຕັ້ງດາຕ້າ ຫຼື ເຊັກດາຕ້າເອງໄດ້. ຕອນນີ້ເຂົ້າສູ່ເຄິ່ງເວລາທີສອງ ເຮົາມາລຸ້ນກັນວ່າ ແລະ ມາເບິ່ງກັນວ່າ ນ້ອງໆ WG ນາຄາເຮົາຈະສາມາດເອົາສະກໍຂຶ້ນນຳຄູ່ຕໍ່ສູ້ໄດ້ບໍ່. ສະກໍຕອນນີ້ແມ່ນຢູ່ທີ່ 0 ປະຕູຕໍ່ 0 ກຳມະການໃຫ້ສັນຍານນົກຫວີດ ເຄຍບານມາ WG ຢູ່ທີ່ພິກ ພິກໃຫ້ມາທີ່ກ້ວຍ ກ້ວຍໃຫ້ທີ່ທັນວາ ຍັງດິນຢູ່ທີ່ໜ້າໂກນ ຢູ່ທີ່ຍາວຂຶ້ນມາ ຄູ່ຕໍ່ສູ້ຈັບບານໄດ້ ຍັງຢູ່ທີ່ແດນກາງ ໄປວາດເຄຍແຕ່ບໍ່ຖືກ ຈະບັງບານໄດ້ບໍ່? ໄປເຄຍຍາວຂຶ້ນມາ ໄປບານໂຍນຂອງຄູ່ຕໍ່ສູ້ ແຫຼມເຂົ້າທີ່ບານ ແຕ່ບໍ່ວິດ ຍັງຢູ່ທີ່ແຫຼມ ແຫຼມເຕະຍາວເລີຍ ແຫຼມເຕະຍາວຂຶ້ນບໍ່? ເປີດຍາວເຂົ້າໄປ ແຫຼມບໍ່ສົ່ງເຂົ້າຫຼັງ ບໍ່ສົ່ງລົງຫຼັງໃຫ້ແຫຼມ ແຫຼມ ໄປແຫຼມ ຍັງຢູ່ທີ່ແດນກາງ ອອກໄປທີ່ປີກຊ້າຍ ທີ່ຟີ ຟີຈັບບານສົ່ງໃຫ້ທີ່ແຫຼມ ແຫຼມຈະຍິງເອງເລີຍບໍ່? ແລ້ວອອກມາທີ່ ຕັດເຂົ້າມາ ແຕ່ຕິດບລັອກ ເປັນບານຕັ້ງເຕະແຈກຂອງເຮົາ. ອາຊີ ບອກແລ້ວຈະສົ່ງກັບໄປ ອັນຕະລາຍເດ້ກີ້ນີ້ ຍາວຂຶ້ນເລີຍກີ້ນີ້ ໃຫ້ລາວຍາວຂຶ້ນເລີຍໂລດ. ເອົາມາເບິ່ງກັນວ່າ ເຮົາຈະສາມາດເອົາປະຕູຂຶ້ນນຳຄູ່ຕໍ່ສູ້ໄດ້ບໍ່? ຟີຢືນຢູ່ທີ່ບານທີ່ເປີດຂຶ້ນມາ ເປີດຍາວມາ ຢູ່ນີ້ ມຸງ ມຸງ ໂອ້ຍ ມຸງວາງ ມຸງວາງ ຄ່ອຍກັນໄປ ຍັງຢູ່ທີ່ແດນໜ້າ ຍັງຖືຢູ່ທີ່ WG ເຮົາຍິງ ຈະໄດ້ບໍ່? ເຄຍຍາວຂຶ້ນມາຂອງ ແຕ່ອາຊີຍັງບໍ່ໃຫ້ອອກເທື່ອ. ເປັນບານໂຍນຂອງຄູ່ຕໍ່ສູ້. ຂອບໃຈ 418 ຄົນທີ່ເຂົ້າມາຕິດຕາມເຊຍນ້ອງໆ. ເອົາມາເບິ່ງກັນວ່າ ຢູ່ທີ່ຄູ່ຕໍ່ສູ້ ເປີດບານຍາວມາ ແຕ່ຂ້າມຫົວຢູ່ທົ່ວຢູ່. ເປີດອອກມາທີ່ປີກຊ້າຍ ຍິງໄກນີ້ຕິດບລັອກ. ເປັນບານໂຍນຂອງຄູ່ຕໍ່ສູ້. 好，加油，加油，加油，大家加油！ ເປັນບານໂຍນຂອງຄູ່ຕໍ່ສູ້. ຟຣີ ກຽມໂຕກັບຕະຫຼອດແມ່. ເຂົາເຈົ້າຍາວຕະຫຼອດນະ ເຂົາເຈົ້າເຄຍຍາວຕະຫຼອດ ຈະເຂົ້າໄປໄດ້. ບານເຄຍຢ່າງດຽວເດີ ຄອຍເຄຍ. ບານໂຍນຂອງຄູ່ຕໍ່ສູ້ ຈະທຸ່ມ ຈະໂຍນໄກຫຼືບໍ່? ບານໂຍນດິນສັ້ນ ອອກໄປທີ່ໝາຍເລກ 20 ແຕ່ເຄຍຍາວຂຶ້ນມາ ເຄຍຍາວຂຶ້ນມາ ອອກທີ່ປີກຊ້າຍ ຈະເອົາບານໄດ້ຫຼືບໍ່? ເປັນບານອອກ ເປັນບານໂຍນຂອງຄູ່ຕໍ່ສູ້ອີກຄັ້ງໜຶ່ງ. 你们真的很棒！加油，加油，都加油！ ບານຢູ່ທີ່ຄູ່ຕໍ່ສູ້ ໂຍນມາ ແຕ່ບໍ່ວິດທີ່ໃດ ເປີດຍາວເຂົ້າອີກໜຶ່ງ ແຕ່ບໍ່ຜ່ານ. ບານຍັງຢູ່ທີ່ອາຊີ ຍາວຂຶ້ນມາທີ່ຄູ່ຕໍ່ສູ້ ແຕ່ຍາວຂຶ້ນອີກຄັ້ງໜຶ່ງ ຢູ່ທີ່ຟຣີ ຟຣີໄປເອງເລີຍບໍ່? ເປີດໄປທີ່ ໄປເອງເລີຍຫຼືບໍ່? ໄປທີ່ຟຣີ ຟຣີ ຍິງ ໂອ້ຍ ແຕ່ເປັນບານອອກຂ້າງ. ເຮົາໄດ້ໂອກາດ ແຕ່ວ່າເຮົາບໍ່ສາມາດບວກປະຕູຂຶ້ນໄດ້ເທື່ອ. ບານຕັດເຕະຈາກຜູ້ຮັກສາປະຕູ. ສູ້ໆ ສູ້ໆ ບານຕັດເຕະຈາກຜູ້ຮັກສາປະຕູ. ເຕະຍາວຂຶ້ນມາ ຄືນມາທີ່ແດນກາງ ແຕ່ບໍ່ວິດ ພິກ ພິກຈະໄປຢູ່ທີ່ ຍັງເຂົ້າວັດໄດ້ຢູ່ ເອກໄປເອງເທີ ໄປອອກໄປທີ່ພິກຊ້າຍ ພິກຂວາ ເຂົ້າມາທີ່ພິກ ທີ່ພິກ ບານຍິງໄກເລີຍນີ້ ໂອ້ຍ ບານຍິງໄກເກີນໄປ. ເຕະຍາວຂຶ້ນມາທີ່ແດນກາງ ສູ້ໆ ເອົາບານລົງ ທີ່ກະທູດ ແຕ່ວ່າຍັງບໍ່ວິດເທື່ອ ຢູ່ທີ່ແດນກາງ ທີ່ໝາຍເລກ 10 ເລກ 10 ແທງຍາວ ເປັບຊີ ເປັບຊີກອດບານໄດ້ເທື່ອ ເຂົ້າມືເປັບຊີສະບາຍໆ ເປັບຊີ ເປັບຊີ ພີ້ນະ ພີ້ນະ ເປັບຊີ ພີ້ນະ ຍາວເລີຍ ເອົາຂຶ້ນໄປທີ່ແດນກາງ ຢູ່ທີ່ແດນກາງ ບານຍັງບໍ່ຜ່ານເທື່ອ ຢູ່ທີ່ນາຍ ແທງໃຫ້ຟຣີເລີຍ ນາຍອອກມາຂວາພີ້ ນາຍເຂົ້າໄດ້ຍິງເລີຍ ຢູ່ທີ່ ບານຍັງຢູ່ທີ່ໂຄຄິດຢູ່ ຢູ່ໜ້າໂກນ ໂອ້ຍ ບານຈັບຍາວເກີນໄປ ຍິງໄດ້ ອາຊີ ຈັບໄດ້ບໍ່? ໃຫ້ເດ້ ເອກນະ ເອົາເຂົ້າໜ້າເດ້ ລຽກເຂົ້າເລີຍ ລຽກເຂົ້າໜ້າກ່ອນ ຍິງ ຍິງ ຍິງລູກນີ້ ໂອ້ຍ ແຕ່ຊື່ຜູ້ຮັກສາປະຕູ ລັກກີ້ຖືກປ່ຽນໂຕອອກໄປແລ້ວເນາະ ເຕະຍາວຂຶ້ນມາ ແຕ່ຍັງບໍ່ຜ່ານເທື່ອ ຍັງຈັບໄວ້ຢູ່ ຢູ່ທີ່ເອັຟຊີ ເອັຟຊີເຕະຍາວຂຶ້ນມາ ອອກໄປແລ້ວ ເປັນບານໂຍນຂອງຄູ່ຕໍ່ສູ້ ໂຍນບານມາ ແຕ່ບໍ່ວິດ ອາຊີ ອາຊີຍາວຂຶ້ນມາ ເຄຍມາຕົງນີ້ ເຄຍມາຢູ່ທີ່ເດນນະ ຍິງໄປນີ້ ເຄຍມາຍິງທັນ ເປັນບານແຮນບອນ ພໍດີເປັນບານຖືກແຂນ ພໍດີວ່າຖືກແຂນຂອງ WG ນະຄັບເຮົາ ມາເບິ່ງວ່າເຮົາຈະປ້ອງກັນປະຕູໄດ້ບໍ່ ເປັບຊີ ສີ່ຄົນ ຫ້າຄົນ ເປັບຊີ. 禁区里面换过来，进去补。 ສີ່ຄົນ ສີ່ຄົນ ໂອເຄ ເອົາເສົາໜຶ່ງໃຫ້ມັນປິດ ເສົາໜຶ່ງໃຫ້ມັນໄດ້ ຢືນໄວ້ ຫ້າມແຕກ ຫ້າມຢືນມືຂຶ້ນ ຫ້າມໂດດ ຫ້າມໂດດ ຟິກ ຟິກ ເບິ່ງຄົນພຸ້ນ ພຸ້ນ ພຸ້ນ ຕົບອອກຢ່າງດຽວ ເປັບຊີ ໂດດ ໂດດສູງໆ ມືແຂງໆ ໂອເຄ ໂອ້ ຍິງຫວານງາມ ແຕ່ວ່າຕ່ຳ. 没关系，没关系，再ຕຳເສົາໄປເກືອບເຂົ້າສາມຫຼ່ຽມເນາະ. WG ເຂົາປອດໄພໄວ້ແລ້ວ ຫຼຸດການຂຶ້ນນຳປະຕູໄປ ເກືອບເປັນປະຕູແລ້ວຄັ້ງນີ້. WG ນະເຮົາຍັງປ້ອງກັນປະຕູໄດ້ຢູ່. ຂຶ້ນມາຕິ ເຂົາຈະເຕະຍາວ ຂຶ້ນເອົາເລີຍ. ຢ່າຟ້າວ ເບິ່ງ FC ກ່ອນ. ອອກໄປທີນາຍກໍໄດ້ ອອກໄປທີ. ເອົາຂຶ້ນເປັນພີໄວ້ ລາກຂຶ້ນໄປ ລາກຂຶ້ນໄປໂລດ ລາກຂຶ້ນໄປໂລດ. ໂອເຄ ຕັດເຂົ້າໃນ ຕັດເຂົ້າໃນ. ໂອເຄ ເປັນບານຕັ້ງເຕະແຈຂອງເຮົາ. ເອົາ ມາລຸ້ນກັນວ່າເຮົາຈະສາມາດປະຕູຂຶ້ນນຳໄດ້ຫຼືບໍ່. ຕອນນີ້ໜາວແຮງ ເຂົາເຈົ້າກໍ ສະກໍຕອນນີ້ຍັງຢູ່ 0 ປະຕູຕໍ່ 0 ເຮົາຍັງຮັກສາສະກໍໄດ້ຢູ່. ເຮົາມາລຸ້ນກັນວ່າເຮົາຈະຕັ້ງເຕະແຈ ຈະເອົາສະກໍຂຶ້ນນຳໄດ້ຫຼືບໍ່. ເປີດຍາວຂຶ້ນມາ ຍິງນີ້ ໂອ້ຍ ເຂົ້າມືຮັກສາຜູ້ສູ້. ເຕະຍາວຂຶ້ນມາຂອງຟອງຄູສັດຕູ ຢູ່ທີ່ແດນກາງ ແຕ່ກໍຍັງບໍ່ໄດ້ເທື່ອ. ບານດຽວເດ້ ບານດຽວຂອງ RC ແຕ່ຍັງເຄຍບານບໍ່ໄດ້ເທື່ອ. ຢູ່ທີ່ທັນວາ ແຕ່ຢູ່ທີ່ກົນສຸ ຢູ່ທີ່ແດນກາງ ເປີດຍາວຂຶ້ນມາ ແຕ່ບໍ່ວິດ ເອົາທີ່ ການແກະອອກຂອງກ້ວຍ ເປັນບານໂຍນຂອງຄູ່ຕໍ່ສູ້. ບານໂຍນຂອງຄູ່ຕໍ່ສູ້ ໂຍນໄປທີ່ໝາຍເລກ 10 ໂຍນຟາວ ບານຟາວ ບັງຍັງ ບັງບານກ່ອນ ບັງບານກ່ອນ ບັງບານໄວ້ ບັງບານໄວ້ກ່ອນ. ໃຜໂຕໃຫຍ່ເຂົ້າມາ ໂຕໃຫຍ່ເຂົ້າມາ ໂຕໃຫຍ່ເຂົ້າມາ ໂຕໃຫຍ່ນະ. ຢູ່ກາງ FC ຢູ່ກາງ FC ຕົບອອກຢ່າງດຽວ ລະວັງເສົາແລກ. ຄຸນສູ້ເປົ່າຢູ່ທີ່ນີ້ ຂ້າມຄານໄປ ບານຕັ້ງເຕະຈາກຜູ້ເສົາຕູ້ເຮົາ. ຕອນນີ້ເຮົາເຮັດຟາວຢູ່ໜ້າໂກນຕະຫຼອດເນາະ. ເຮີ້ຍ ເຮີ້ຍ ໂຕໃຫຍ່ຕັ້ງເອົາເລີຍ ຍາວຂຶ້ນມາຂອງຢູ່ທີ່ນາຍ. ໂອ້ ທີ່ວ່ານາຍຈະໄປໄດ້ບໍ່ ນາຍໂຕນີ້ ຕັດເຂົ້າມາ ແຕ່ຖືກສະກັດສຽບຢູ່ ເດຟີ ຟີຈະຍິງໄດ້ ຈັບບານຍັງບໍ່ມີເທື່ອ ຍັງຄົງຢູ່ທີ່ໜ້າປະຕູ ຟີຈັບບານຄືນໄດ້ຫຼືບໍ່? ຢູ່ທີ່ກ້ວຍ ບານທີ່ ບານແຂວກ່ອນ ແຂວກ່ອນ ເຄຍຍາວຂຶ້ນມາ ແຕ່ຍັງສະກັດໄດ້ ເປັບຊີ ເປັບຊີ ກຽມ ເຄຍ ເຄຍ ບານເຂົ້າ ເປັນບານຟາວ. ຈະຊ້າ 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 ບໍ່ຟາວ ຈະຊ້າ ຈະຊ້າ ຈະຊ້າ. ດຽວຍາວເຂົ້າມາຂອງ ເອົາ ຍິງຢູ່ທີ່ຟີ ຈະວ່າໄດ້ ຟີຈະໄດ້ຫຼືບໍ່? ໃຫ້ໄປທີ່ ໄປເອງຫຼືບໍ່? ບໍ່ຟາວ ແຫຼມຟາວ ໃສ່ມືຢູ່ເນາະ. ດິນໄວ້ ວິບເລີຍ ເອົາເລີຍແຫຼມ ເຖິງແລ້ວ ແຫຼມຈ່າຍກ່ອນ ບາດດຽວ ດີ ໄປເລີຍ ໄປເອງເລີຍ ໄປເອງ ຕັດເຂົ້າ ຕັດເຂົ້າ ຕັດເຂົ້າມາໄດ້ ແຕ່ເປັນບານບລັອກ ຖືວ່າຕັ້ງເຕະແຈຂອງເຮົາ. ຂໍໂທດເດີ ຂ້າພະເຈົ້າໄດ້ຮ້ອງນຳນ້ອງໆ ທີ່ຍັງບາງຕອນໄດ້ພາກບໍ່ທັນ ໄດ້ຮ້ອງບອກນ້ອງໆກ່ອນ ຕ້ອງໄດ້ກະຕຸ້ນນ້ອງໆ ແລ້ວຂໍໂທດຂໍອະໄພ. ເອົາ ມາລຸ້ນກັນວ່າ WG ເຮົາຈະສາມາດຂຶ້ນນຳໄດ້ຫຼືບໍ່? ເອົາ ເບິ່ງກັນເລີຍວ່າເປີດຍາວຂຶ້ນມາຕົງນີ້ ບິດໄປເບິດ ຢູ່ທີ່ໜ້າປະຕູ ຍິງໄກຕົງນີ້ ຍິງຕິດບລັອກຢູ່ ຍິງໄກອີກ ອຸ້ຍ ບານຂ້າມຄານໄປ. ແປກະເຄັ່ງໃສ່ເລີຍນະນ້ອງ ແປກະເຄັ່ງໃສ່. ໄປບານຕັ້ງເຕະຈາກພວກເສົາຕູ້ ຂໍຂອບໃຈ 524 ຄົນ 28 ຄົນ ທີ່ເຂົ້າມາຕິດຊົມເຊຍນ້ອງໆ ລຸ້ນອາຍຸບໍ່ເກີນ 10 ປີເຈົ້າ. ສະກໍຕອນນີ້ຍັງຢູ່ທີ່ 0 ປະຕູຕໍ່ 0 ນະເຈົ້າ. ຕ່າງຄົນຕ່າງເປີດເກມບຸກໃສ່ກັນ. ານເຕະຄືນຂອງຄູ່ຕໍ່ສູ້ອອກມາທີ່ແດນກາງ ຢູ່ທີ່ນາຍ ນາຍສົ່ງອອກໄປຄືນໃຫ້ທີ່ນາຍອີກຄັ້ງໜຶ່ງ ນາຍໄປເອງ ນາຍຈະໄປຫຼືບໍ່? ຢູ່ທີ່ຊີ ໄປເອງຈະໄດ້ບໍ່? ຈະໄດ້ຫຼືບໍ່? ໂອ້ຍ ຢູ່ທີ່ເຄຍຍາວຂຶ້ນມາ ເຄຍອອກໄປທີ່ດ້ານຂ້າງ ເປັນບານໂຍນຂອງ WG ນາຄາເຮົາ ໂຍນໄວ້ທີ່ພີ ບານລອງໄດ້ບໍ່? ບານຖືກສະກັດຈາກຄູ່ຕໍ່ສູ້ ຍັງຢູ່ທີ່ພິກ ພິກສັ່ງໃຫ້ແຫຼມ ແຫຼມເອງ ແຫຼມຕ້ອງເຂົ້າ ຍິງໄດ້ ແຫຼມຕ້ອງເຂົ້າ ຍິງ. ເອີຍ ແຫຼມຕັດເຂົ້າມາ ກ້ຽມເຂົ້າເດ້ ແຫຼມຕັດເຂົ້າມາແລ້ວກິນນີ້ນະ ບານໂຍນຂອງ WG ເຂົ້າ ໂຍນໄປທີ່ແຫຼມ ຢູ່ທີ່ອາຊີ ອາຊີບານຄືນ ອາຊີບານຄືນ ເອົາຄືນ ເກັ່ງ ໄດ້ ເຖິງ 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 ຍັງບໍ່ຜ່ານ ທັນວາ ທັນວາເຕະບລັອກ. ໄປທີ່ຟີ ຟີຈະຍິງໄດ້ບໍ່? ຟີແທງໃຫ້ທີ່ ເອົາໄປຍິງໄດ້ບໍ່? ໂອ້ ໄປຍິງຕີນເສັ້ນອີກ ໂອ້ຍ ເກືອບເປັນປະຕູຂອງ WG ນາຄາເຮົາ ແຕ່ປະຕູຍັງເອົາຕີນເຊບໄດ້ຢູ່. ເຕະຍາວຂຶ້ນມາ ບານຍັງບໍ່ຜ່ານທີ່ກ້ວຍ ຢູ່ທີ່ບານຟາວ ຖອຍ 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 ວາງໆໄດ້ ແບບທີ່ເກັບອັນຊ່ອຍແດ່ ຢູ່ທີ່ພິກ ເອົາໄວ້ທີ່ປີກຂວາ ຍາວເຂົ້າມາທີ່ຄູ່ສູ້ ເຕະຍາວນີ້ ເປັບຊີ ເປັນບານນັກເຕະຈາກເຂົາ ແຫຼມ ຈະຍິງບານບໍ່ເປັນບໍ່? ຂ້ອຍສອນຢູ່ກີ້ນີ້ນະ 加油加油！ ເປັນບານນັກເຕະຈາກ WG ເຕະຍາວຂຶ້ນມາ ອອກໄປທີ່ ຢູ່ທີ່ກ້ວຍ ແຫຼມ ແຫຼມຕັດໃສ່ ເຕະຍາວຂຶ້ນມາ ຄ່ອຍໆ ກາງບານ ບານດຽວ ເຕະຍາວຂຶ້ນມາ ແຫຼມມາເອົາ ຕົວໃຫຍ່ເອົາອີກ ແຫຼມເຖິງ ເຕະບານຍາວກວ່າ ຢ່າໃຫ້ຜ່ານ ຍັງຢູ່ທີ່ພິກ ພິກ ພິກຍັງເຈົ້າບານເສຍເຖິງ ຢູ່ຕັດຍາວມາ ຢູ່ທີ່ ໂອ້ ເປັບຊີເຈົ້າບານໄດ້ແບບສະບາຍ ເຕະຍາວມາຂອງເປັບຊີ ຢູ່ທີ່ແຫຼມ ແຫຼມເອົາບານລົງມາ ຈະໄດ້ບໍ່? ແຫຼມບໍ່ຟາວ ບານອອກ ເອົາ ບໍ່ມີຫຍັງເຈົ້າ ຕອນນີ້ເຮົາກະນ້ອງໆເນາະ ຍັງປະສົບການຍັງບໍ່ປານໃດ ຕອນນີ້ເຮົາຢູ່ທີ່ແຫຼມ ໄປຟັງເອົາ ໄປ ອີກບານໜຶ່ງ ຍາວ ຍາວໄປໃຫ້ທີ່ພິກ ຟີເອີຍ ຟີ ເອົາບານດີໆກ່ອນແມ່ ຢ່າໃຫ້ເສຍບານ ເອີຍ ຟີ ໄດ້ເລີຍ ແນວໆ ເບິ່ງນະ ເອົາບານແຫຼມ ແຫຼມເບິ່ງ ແຫຼມໄປເລີຍ ໄປເອງແຫຼມ ໜຶ່ງ ໄປ ຕົບໄປ ຕົບໄປໂລດ ຕົບໂລດ ແຂກໆເອີຍ ຕົບເຂົ້າໄດ້ ຕັດເຂົ້າ ຕັດເຂົ້າ ໂອເຄ ກູດ ວ່າຕັ້ງເຕະເຈຂອງເຮົາ ຂອບເຈົ້າລຸ້ນ ແລ້ວກໍນ້ອງໆເນາະ ຂໍໂທດຂໍອະໄພເດີເຈົ້າເດີ ຕ້ອງໄດ້ຮ້ອງບອກນ້ອງໆໜ້ອຍໜຶ່ງ ຕ້ອງກະຕຸ້ນໜ້ອຍໜຶ່ງ ໄປວ່າຕັ້ງເຕະເຈຂອງເຮົາ ມາລຸ້ນກັນອີກວ່າເທື່ອໜຶ່ງ ເຮົາຈະສາມາດຂຶ້ນນຳໄດ້ຫຼືບໍ່ ສະກໍຕອນນີ້ຍັງຢູ່ທີ່ 0 ປະຕູຕໍ່ 0 ຕ່າງຄົນຕ່າງເປີດເກັບບຸກໃສ່ກັນ ເອົາມາລຸ້ນກັນວ່າ ໃຫ້ທັນວາ ມັນຕັດເຂົ້າເສົາແລກນະ ຕັດເກັບເສົາສອງ ເສົາແລກເຂົ້າໄປ ເອີຍ ຍິງບໍ່ໄດ້ເທື່ອ ຖືກສະກັດອອກໄປຈາກຄູ່ຕໍ່ສູ້ ສະກໍຕອນນີ້ແມ່ນຍັງຢູ່ 0 ປະຕູຕໍ່ 0 ເຈົ້າ ແຫຼມເຮົາຍັງເຕະຢູ່ເຈົ້າ ຍັງໃຫ້ແຫຼມຍັງເຕະຢູ່ ບານຢູ່ນາທີ ໄດ້ ໜ້າຈະເປັນໄດ້ຫຼືບໍ່ ຍັງຢູ່ທີ່ໃນອີກຄັ້ງໜຶ່ງ ຄູ່ຕໍ່ສູ້ເປີດມາ ຢູ່ທີ່ແດນກາງ ແຕ່ບໍ່ວິດ ຢູ່ທີ່ແດນກາງອີກຄັ້ງໜຶ່ງ ເປີດອອກມາທີ່ປີກຊ້າຍ 快跑，齐齐快跑，跑进去。 ເປີດເຂົ້າມາ ສະກັດອອກ ໄປຢ່າງນີ້ ເຊບໄດ້ຢູ່ ເຕະເຂົ້າມາ ອອກມາທີ່ ຍັງຢູ່ທີ່ແດນກາງ ຍິງໄກນີ້ ຍັງສະກັດໄດ້ຢູ່ ຍັງສະພະຢູ່ທີ່ປີກຊ້າຍ ເຕະຍາວຂຶ້ນມາ ໜ້າຈະໄປເອງໄດ້ບໍ່? ສະກັດມາຂອງຄູ່ຕໍ່ສູ້ ໄປມາທີ່ແດນກາງ ໄປມາຍັງເຕະບານຖືກ ເອົາທີ່ແດນກາງ ຍັງຢູ່ທີ່ຟີ ຟີເອົາຍາວ ຢູ່ທີ່ກ້ອຍ ທີ່ ແຫຼມ ເຮີ້ຍ ກາງ ເອົາເຂົ້າມາແດ່ ໄອ້ກາງໄວ້ ເບີ 4 ໃຫຍ່ຕົກ ຢູ່ເຂົ້າມືເບີ 4 ໄດ້ ເບີ 4 ເຕະຍາວຂຶ້ນມາ ຢູ່ທີ່ອ້າຍ ອ້າຍຈັງຫວະໄດ້ ອ້າຍເປີດໃຫ້ທີ່ແຫຼມ ແຫຼມຈະເອງເລີຍບໍ່ ແຫຼມເຂົ້າໄປເອງເລີຍບໍ່ ຢູ່ທີ່ແຫຼມ ແຫຼມເປີດຍາວເຂົ້າມາ ຢູ່ທີ່ຟີ ຟີຍັງຮັກໄວ້ຢູ່ ຟີເປີດຍາວເຂົ້າມາ ຢູ່ທີ່ໜ້າໂກນ ຈັງຫວະໄດ້ຂອງອາຊີ ອາຊີວາງໄວ້ ຢູ່ທີ່ຟິກ ຟິກມາທີ່ກ້ວຍ ກ້ວຍໃຫ້ທີ່ຟິກ ຢູ່ທີ່ຄຸດສຸ ທີ່ຄຸດສຸອີກຄັ້ງໜຶ່ງ ແຕ່ວ່າພາດຟິກ ຢູ່ທີ່ແດນກາງ ຢູ່ທີ່ນາຍ ອ້າຍຈະຍິງໄດ້ບໍ່ ອ້າຍທີ່ແຫຼມ ແຕ່ບໍ່ວິດ ຄຸດສຸ ຢູ່ທີ່ແດນກາງ ແຕ່ຈັງຫວະບໍ່ດີ ແຕ່ບານຟາວ. ຕອນນີ້ທາງເຮົາໄດ້ໃບເຫຼືອງສອງຄົນແລ້ວ. ຈາກເຕະ ຈາກແດນກາງ ຈະເຕະຍາວໄກເຂົ້າມາຫຼືບໍ່? ວ່າຈະເປີດຍາວເຂົ້າມາຫຼືບໍ່? ເຮົາເບິ່ງວ່າ ຖ້າເຂົາຈະປ້ອງກັນປະຕູໄດ້ບໍ່? ກຳມະການເປົ່າສຽງວິດ ຈະເປີດຍາວເຂົ້າມາ ໄປລຸ້ນກັນວ່າຈະ ແຕ່ບໍ່ຜ່ານ ຢູ່ທີ່ແດນກາງ ເປີດຍາວມາ ຢູ່ທີ່ວິດ ໃສ່ເລີຍ ໃຫ້ຟີນີ້ ຍາວມາໃຫ້ທີ່ຟີ ຟີຈະເອງເລີຍບໍ່? ຟີໃຫ້ທີ່ແຫຼມບໍ່? ໃຫ້ທີ່ແຫຼມ ຟີຮັກໄວ້ທີ່ນາຍ ອ້າຍເປີດຍາວເຂົ້າມາ ໂອ້ຍ ເປີດຍາວເຂົ້າມາ ເປັນບານຟາວ ບານຟາວ. 我們不要，只有幾分鐘了啦，頂住啦，用全力奔跑啦，就只有幾分鐘啦，加油！ ລຸກຂຶ້ນ ລຸກຂຶ້ນ ໂອເຄ ເກັ່ງເລີຍ. ອາຍາ 哎，我直接下去了，直接下去了。 ເປັນບານຕັ້ງເຕະ ບານບໍ່ຟາວເນາະ ບານຕັ້ງເຕະຈາກພວກຊາວຕູ ຢ່າໃຫ້ບານຕົກ ພີກ ຢ່າໃຫ້ບານຕົກ. ຍາວຂຶ້ນມາຢູ່ທີ່ແດນກາງ ແຫຼມ ແຫຼມ ບີບມາເລີຍ ແຫຼມ ແຫຼມ ບີບເລີຍ ແຫຼມ ຢູ່ທີ່ເອັຟຊີ ເຕະຍາວຂຶ້ນມາໃຫ້ທີ່ແຫຼມ ແຫຼມ ວາງລົງ ແຫຼມ ແຫຼມເຂົ້າ ແຂງກວ່ານັ້ນ ເປີດຍາວເຂົ້າໄປ ເປີດຍາວເລີຍ ໄປເລີຍນາຍ ນາຍເຖິງ ຢູ່ທີ່ແຫຼມ ແຫຼມ ມາເລີຍ ແຫຼມ ວາງເອົາ ພາໄປເລີຍ ແຫຼມ ພາໄປ ແຫຼມຕົກມາ ແຫຼມເປີດຍາວ ແຕ່ວ່າຕິດບລັອກ. ບານຂຶ້ນນຳແລ້ວຈາກຟີ ຍິງໄປແລ້ວ ໃຊ່ ຍິງໄປແລ້ວ ໂກ ເຮົາໄລ່ຂຶ້ນນຳແລ້ວ 1 ປະຕູຕໍ່ 0 ຈາກລູກຍິງຂອງຟີ ເຮົາຂຶ້ນນຳແລ້ວຈາກຟີຕົງນີ້ 1 ປະຕູຕໍ່ 0 ເຖິງເວລາຕອນນີ້ເຮົາກໍຂຶ້ນນຳຂຶ້ນໄປແລ້ວ ຈະຊ້າບໍ່ ແດນຫຼັງເຄຍຢ່າງດຽວ ແດນຫຼັງເຄຍເດີ ບໍ່ຕ້ອງດີ້ນບອນງ່າຍ ບໍ່ຕ້ອງດີ້ນບອນຍາກ. 3 ນາທີ 3 ນາທີ ນ້ອງໆ 3 ນາທີ ເອົາໃໝ່ ໂອເຄ ຂຶ້ນຕົວໜຶ່ງ ຂຶ້ນໜຶ່ງ ຟີໄລ່ ຟີໄລ່ ໂອເຄ ເກັ່ງ ຖອຍ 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 ຕອນນີ້ WG ນະຄັບ ເຂົາຂຶ້ນນຳໄປແລ້ວ ຕອນນີ້ກິນນີ້ເດີ ສັນຍານເນັດ ຂໍໂທດ ກີ້ນີ້ພາບຕັດໄປໜ້ອຍໜຶ່ງເດີເຈົ້າເດີ ດຽວພາບຊ້າ ດຽວເຮົາຈະມາເບິ່ງກັນດີວ່າ ຊ້າ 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 ໂອເຄ ໃຜໄດ້ໃບເດ ໃຜໄດ້ໃບເຫຼືອງນະ ຄອຍແລ້ວຈອກ ແລ້ວຈອກ ໃຜໄດ້ໃບເຫຼືອງຈອກເອົາ ຈອກເອົາໂລດ ຈອກເອົາ ເປັບຊີ ເປັບຊີ ໄດ້ຖືໃບເຫຼືອງ ເປັບຊີ ໄດ້ຖືໃບເຫຼືອງ.拿奖机会要射门，他现在是中锋，知道不？ 没关系，加油，自己加油。 他就是刚才就解围的方向是错误的，知道吗？没问题。 ວ່ານັກເຕະ 没关系，再来。 ວ່າຕັ້ງເຕະຂຶ້ນມາຈາກຄູ່ສັດຕູ ຕອນນີ້ເຮົາຂຶ້ນນຳແລ້ວ 1 ປະຕູຕໍ່ 0 ຈາກຕົວຍິງຂອງຟີ ເຕະຍາວຂຶ້ນມາຂອງນາຍ ນາຍໄດ້ຊື້ທີ່ຟີ ຟີເອງ ຟີເອງ ຟີໃຫ້ທີ່ແຫຼມ ແຫຼມ ແຫຼມຈະໄດ້ຫຼືບໍ່ ແຫຼມຈະໄດ້ຫຼືບໍ່ ແຕ່ແຫຼມບໍ່ທັນບານ ໄປບານຕັ້ງເຕະຈາກຄູ່ສັດຕູ ເອົາ ມາລຸ້ນວ່າເຮົາຈະສາມາດເອົາຊະນະ ແຕ່ຕອນນີ້ເວລາກໍຍັບໃກ້ເຂົ້າມາແລ້ວເຈົ້າ ການເຕະຈາກຄູ່ສັດຕູ ແຕ່ຍັງມາແຕ່ບໍ່ຜ່ານ ນາຍເຕະຍາວຂຶ້ນມາ ຟີເຕະຍາວເຄຍຂຶ້ນມາ ຢູ່ທີ່ຟີ ຟີຈະໄປເອງຫຼືບໍ່ ຟີໃຫ້ທີ່ ຟີຈະເອງຫຼືບໍ່ ຟີໃຫ້ທີ່ແຫຼມ ບານລ້ຳໜ້າຂອງແຫຼມ ອັນນີ້ລົມກໍແຮງຫຼາຍເນາະ ເອົາ ມາເບິ່ງທີ່ວ່າເຮົາຈະປ້ອງກັນສະກໍໄດ້ຫຼືບໍ່ ເປັນວ່າເຕະຍາວຈາກຄູ່ສັດຕູ ເຕະຍາວຂຶ້ນມາ ແຕ່ຍັງບໍ່ໃຫ້ພາດເດີ ຢູ່ທີ່ນາຍ ນາຍເຂົ້າທີ່ບານ ເຄຍຂຶ້ນມາ ຢູ່ທີ່ຟີ ຟີຈະເຖິງບານຫຼືບໍ່ ຟີຈະເຖິງຫຼືບໍ່ ຍັງຟີຍັງໄດ້ບານຢູ່ ຟີມາຢູ່ ແຕ່ຖືກສະກັດອອກໄປ ບານໂຍນຂອງເຮົາ ເອົາ ມາລຸ້ນກັນວ່າເຮົາຈະສາມາດເອົາຊະນະໄດ້ຫຼືບໍ່ ຂອບໃຈກາກາເນາະ FC ໂຄສົກ ຕອນນີ້ເຮົາມາເບິ່ງກັນວ່າ ໂອ້ຍ ສຽງຕອນນີ້ໜາວແຮງ ຢູ່ທີ່ນາຍ ນາຍມາໃຫ້ ອູ້ ນາຍສົ່ງມາໃຫ້ໃຜບໍ່ຮູ້ ເຂົ້າຕົວໜຶ່ງ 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 ກູດ ຍາວຂຶ້ນໄປນີ້ ຟີຈະໄດ້ບໍ່ ເປັນບານໂຍນ ບານຟາວຂອງຟີ ຕັ້ງເຕະຈາກປະຕູ ເບິ່ງບານ ເບິ່ງບານ ເຕະຍາວຂຶ້ນມາ ແຕ່ທຳໄມຍັງເຕະບານບໍ່ຖືກ ຢ່າປ່ອຍບານແມ່ ຢ່າປ່ອຍບານ ຢ່າປ່ອຍບານ ເຄຍອອກ ເຄຍຍາວຂຶ້ນມາ ຢູ່ທີ່ແດນກາງ ວ້າ ເຄຍບານນະ ອາຊີ ໄອ້ຊີ ຟີ ຟີ ທັນຢູ່ ຟີ ຟີຖອຍ ເດ້ ບານອອກແລ້ວ ບານເຮົາ ຢ່າປ່ອຍ ຢ່າປ່ອຍ ບານດຽວ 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 ຍາວຂຶ້ນໄປອີກຄັ້ງໜຶ່ງ ຟີເອົາໄປເລີດ ເປັນບານລ້ຳໜ້າຂອງຟີ ມາຈາກແດນລ້ຳໜ້າ ຕອນນີ້ເວລາກໍຍັບຍ້າຍເຂົ້າມາແລ້ວເນາະ ອາຊີ ກ່ຽວອານອນຊອຍ ປານສັດ ເຂົ້າເລີຍ ຟີ ຟີ ດ້ານໜ້າແມ່ນ້ອງ ເຕະຍາວກໍເປັບຊີ ຈັບບານເລັດ ບານຕັ້ງເຕະເຮົາ ຕອນນີ້ສະກໍຢູ່ທີ່ 1 ປະຕູຕໍ່ 0 ຈາກ WG ນະຄັບ ເຮົາຂຶ້ນນຳໄປແລ້ວ 1 ປະຕູຕໍ່ 0 ບານເຕະຍາວຂຶ້ນມາອີກຄັ້ງໜຶ່ງ ຢູ່ທີ່ແດນກາງ ບານດຽວ ຟີ ຢູ່ທີ່ແດນກາງ ປ່ຽນອອກມາທີ່ປີກຊ້າຍ ເຂົ້າເລີຍຄົນໜຶ່ງ ຢູ່ທີ່ຟີ ຟີເຂົ້າທີ່ບານ ຢູ່ທີ່ແດນກາງ ຍັງບໍ່ຜ່ານໄດ້ເທື່ອ ອາຍໄປເອງ ອາຍແຕ່ຖືກສະກັດອອກມາ ເປັນບານໂຍນຂອງເຮົາ ເອົາ ເອີ້ນວ່າເວລາກໍຍັບຍ້າຍໃກ້ເຂົ້າມາເຖິງແລ້ວ ຢູ່ຍາວມາ ຢູ່ທີ່ແດນກາງ ເຂົ້າຄົນໜຶ່ງນະ ຟີ ຢ່າຍາວເດີ ຢູ່ເຂົ້າຄົນໜຶ່ງເອີຍ ເຂົ້າກ່ອນ ເຄຍ ເຄຍມາ ເຄຍ ກຳມະການວ່າຈະຕ້ອງເຂົ້າແລ້ວ ຊະນະ 1 ປະຕູຕໍ່ 0 ຈາກຍິງຂອງຟີ ເຮົາຊະນະເຂົາໄປແລ້ວ ຈາກການຍິງຂອງຟີ ຖືວ່າເຮົາເຂົ້າໄປທີ່ຮອບນັດຊິງໄດ້ເປັນທີ່ຮຽບຮ້ອຍ. ເອົາໄປໄດ້ໄໝ? ຈັກແລ້ວເລີຍ ເຂົາເຈົ້າເຂົ້າແລ້ວ. ຕອນນີ້ເຮົາເຂົ້າຮອບຊິງຊະນະເລີດເປັນທີ່ຮຽບຮ້ອຍແລ້ວ. ເອົາຈາກການເອົາຊະນະຄູ່ຕໍ່ສູ້ໄປ 1 ປະຕູຕໍ່ 0 ເປັນຫຍັງເນາະ ຖືວ່ານ້ອງໆເຮັດໃຫ້ແຟນໆບໍ່ຜິດຫວັງ ເອົາຊະນະເຂົ້າຮອບຊິງໄວ້ທີ່ຮຽບຮ້ອຍ. ຈາກລູກຍິງຂອງຟີ ລຸ້ນຂະໜາດເນາະ ຕ່າງຄົນຕ່າງໂຕ້ກັບກັນ. ກີ້ນີ້ກໍເກືອບເຂົາຍິງໄຂ່ແຕກໄດ້ ແຕ່ເຮົາຍັງສາມາດສະກັດມາໄດ້. ຍິງເຂົ້າຟີ. ເອົາໃໝ່ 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 ພ້ອມກັນ ພ້ອມກັນ ພ້ອມກັນ. ໄປ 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 ເຮົາຊິງມື້ແລງເດ້ເຈົ້າ ບໍ່ແມ່ນມື້ເນາະ. ພາສາລາວ ພາສາລາວ ພາສາລາວ. ເກືອບຍິງບໍ່ເຂົ້າເນາະ ຟີ ເກືອບຍິງບໍ່ເຂົ້າ. ເອົາໄປໃຫ້ລັກກີ້. ຂໍຂອບໃຈຍັງສະປອນເຊີຜູ້ໃຫຍ່ໃຈດີທີ່ສະໜັບສະໜູນນ້ອງໆ WG ນາຄາຂອງເຮົາໃນການເດີນທາງມາຄັ້ງນີ້. ຂໍຂອບໃຈທ່ານ ວັນສົມ ເຈົ້າຂອງຮ້ານອາຫານທາດລາວມວຍເຮົາ. ຂໍຂອບໃຈບໍລິສັດວິໄລກຸນ ອິນເຕີເນຊັນແນລ ກຣຸບ. ຂໍຂອບໃຈເດີນນາຊ້າງສະເຕດຽມ ໃຫ້ການຝຶກຊ້ອມນ້ອງໆ. ຂໍຂອບໃຈຮ້ານເວັກເຕີ ເຄື່ອງກິລາທີ່ໄດ້ຄຸນນະພາບ ແລະ ໄດ້ມາດຕະຖານສາກົນ ທີ່ໃຫ້ເຄື່ອງເດີນທາງນ້ອງໆ ມາທຳການແຂ່ງຂັນ ແລະ ຊຸດແຂ່ງຂັນ. ຂໍຂອບໃຈນ້ຳດື່ມແມ່ນ້ຳໃໝ່. ຂໍຂອບໃຈນົມໂຟມົດທີ່ໃຫ້ການກິນດື່ມຂອງນ້ອງໃນທຸກໆມື້. ຂໍຂອບໃຈສະຫະພັນກິລາບາເຕະອາເມລິກາເໜືອ ແລະ ຂໍຂອບໃຈຊິມຟິນິຕີ ບີຄອນເນັກຕິດແອັບວິວໂກ ການຕິດຕັ້ງອີຊີແອັບ ຊິມຟິນິຕີ ແມ່ນການຝັງຢູ່ໃນຕົວເຄື່ອງ ພຽງແຕ່ເຮົາສະແກນ QR ໂຄດ ແລ້ວເປີດຮັບດາຕ້າໂຮມມິງ ກໍສາມາດເປີດອິນເຕີເນັດທັນທີໄດ້. ອີຊິມຂອງເຮົານັ້ນສາມາດຄວບຄຸມໄປທົ່ວ 200 ກວ່າປະເທດ. ເຮົາສາມາດກວດເບິ່ງດາຕ້າໄດ້ດ້ວຍຕົວເອງ. ຂໍ້ດີຂອງອີຊິມຟິນິຕີ ມີຄວາມສະດວກສະບາຍ ບໍ່ຕ້ອງເສຍເວລາໃນການຖອດຊິມອອກເດີເຈົ້າ. ເຮົາກໍສາມາດດີໄດ້ເລີຍ. ຖ້າວ່າອິນເຕີເນັດຂອງທ່ານເບິດ ທ່ານກໍສາມາດສະໝັກອິນເຕີເນັດໄດ້ໃໝ່. ເມື່ອທ່ານອອກໄປຕ່າງປະເທດ ກໍສາມາດນຳຊິມອີຊິມຟິນິຕີເຮົານັ້ນອອກໄປໄດ້ເນາະ. ສາມາດຫຼິ້ນໄດ້ສະບາຍ. ເຮົາຈະມີຢູ່ອິນເຕີເນັດຄວາມໄວສູງຢູ່ທີ່ 5G ແລະ ຂໍຂອບໃຈມາຍັງຄະນະພັກລັດທີ່ໄດ້ຕິດຕາມ ແລະ ຊຸກຍູ້ເອກະສານຕ່າງໆ ໃຫ້ນ້ອງໆມາແຂ່ງຂັນ. ແລະ ສິ່ງທີ່ສຳຄັນນັ້ນກໍຂາດບໍ່ໄດ້ກໍຄື ທ່ານປະທານສະໂມສອນ WG ນາຄາຂອງເຮົາ ນັ້ນກໍຄືທ່ານ ວຽງໄຊ ວິລະກຸນ ທີ່ໄດ້ນຳພານ້ອງໆໄດ້ມາທຳການແຂ່ງຂັນທີ່ ສປ ຈີນ ເພື່ອເກັບກ່ຽວປະສົບການລະດັບສາກົນ ເພື່ອຈະໄປຕໍ່ຍອດໃນອະນາຄົດ ຫຼື ສາມາດຮັບໃຊ້ຊາດໃນອະນາຄົດນັ້ນໄດ້. ຂ້າພະເຈົ້າຈຶ່ງຂໍຂອບໃຈມາຍັງສະປອນເຊີທຸກໆທ່ານ. ຕອນນີ້ເຮົາຈະໄປຕິດຕາມນ້ອງໆເບິ່ງວ່າ ແປັບໜຶ່ງເດີ. ເຈົ້າ ຕອນນີ້ເຮົາກຳລັງຈະໄປຕິດຕາມນ້ອງໆໃຫ້ເດີເຈົ້າເດີ. ເຮົາມາເບິ່ງກັນວ່າຄວາມດີໃຈຂອງນ້ອງໆ ແລະ ປະທານສະໂມສອນເປັນແນວໃດ. ມາເບິ່ງຄວາມພາກພູມໃຈຂອງເພິ່ນ ວ່າເພິ່ນຈະກ່າວແນວໃດເຖິງນ້ອງໆ. ຖືວ່ານ້ອງໆເຮັດໄດ້ເຕັມທີ່ຫຼາຍ ແລະ ສາມາດນຳສະກໍໃຫ້ໄດ້. ຕອນນີ້ ປີວ່າມີຄວາມຄິດເຫັນແນວໃດໃນການແຂ່ງຂັນໃນນັດນີ້? ຂໍສຳພາດປະທານສະໂມສອນວ່າເປັນແນວໃດ ໃນແມັດນີ້ເຮົາສາມາດເອົາຊະນະຄູ່ຕໍ່ສູ້ໄດ້ໂດຍ 1 ປະຕູຕໍ່ 0. ໂອ້ ສະບາຍດີ ຂ້າພະເຈົ້າ ວຽງໄຊ ວິໄລກຸນ ປະທານສະໂມສອນ WIG ນາຄາ ວິໄລກຸນນາຄາ ກະດີໃຈຫຼາຍເນາະ ໄດ້ຊະນະແບບຫວຸດຫວິດ ເກັ່ງຫຼາຍເນາະ ເກັ່ງຫຼາຍ ແຊມຊົນແຊມແທ້ໆ ຈິດເກັ່ງແຂງ ນັດຕໍ່ໄປນີ້ແມ່ນເຮົາຈະໄປຊິງ ມກັບທີມເອລາເວັນ ທີມຂອງປະເທດໄທ ກະຊິແມ່ນວ່າແມ່ນແມັດຊິຄັກແຫຼະ ໄດ້ເຈີກັນ ນັ້ນກໍນ້ອງ ໜາວຫຼາຍ. ຂໍບອກອີກເທື່ອໜຶ່ງ ງານນີ້ເປັນງານສຳຄັນທີ່ສຸດທີ່ໄດ້ພາລູກຫຼານມາເທື່ອນີ້ນີ້ ແມ່ນເຮົາຫວັງວ່າຢາກໄປປະເທດສະເປນພຸ້ນແຫຼະ ວ່າຊັ້ນຊະ ຄັນເຮົາໄດ້ແຊ້ມ ຈະໄດ້ໂອກາດໄດ້ໄປ ເພາະວ່າໂກຕາ MIC ນີ້ ເຂົາເອີ້ນ Mix Cup ນີ້ ມັນບໍ່ແມ່ນໄດ້ໄປງ່າຍໆ ເຂົາເຈົ້າຄັດເລືອກເອົາແຕ່ທີມດັງໆ ເອົາແຕ່ທີມແຊ້ມຫຍັງໄປ. ດັ່ງນັ້ນເທື່ອນີ້ເຮົາມີໂອກາດ ເຮົາກໍເປັນແຊ້ມຢູ່ ແຕ່ວ່າເຮົາບໍ່ໄດ້ມາແຂ່ງນຳເຂົາເຈົ້າ ເຮົາເປັນທີມທີ່ຖືກເຊີນມາ. ເປັນໂອກາດທີ່ດີທີ່ວ່າທີມນີ້ໄດ້ແຊ້ມເດືອນ 6 ໄປແຂ່ງຢູ່ປະເທດສະເປນ ໂດຍທີ່ວ່າຄ່າໃຊ້ຈ່າຍຢູ່ກິນໂຮງແຮມນີ້ ເຂົາເຈົ້າຈະອອກໃຫ້ໝົດ ພວກເຮົາຈະຊື້ປີ້ຍົນໄປ ແຕ່ວ່າຈະປະຢັດໄດ້ ຊ່ວຍຫຼາຍເຕີບ ໃຊ້ຈ່າຍຄ່າຢູ່ຄ່າກິນ. ແຕ່ວ່າຖ້າມີເງິນກໍໄປບໍ່ໄດ້ງານນີ້ ຖ້າບໍ່ໄດ້ແຊ້ມນີ້ ຕ້ອງແຊ້ມຢ່າງດຽວຈຶ່ງຈະໄດ້ໄປ. ດັ່ງນັ້ນເຮົາກໍຕ້ອງພະຍາຍາມໄດ້ແຊ້ມ ເພື່ອຈະໃຫ້ໄດ້ໄປສະເປນເດືອນ 6 ນີ້ ລຸ້ນນີ້ນີ້ ໂອກາດແລກຂອງປະເທດສະເປນ. ແຂ່ງຂັນຕໍ່ໄປນີ້ ອີກເທື່ອໜຶ່ງກໍຂໍຂອບໃຈທາງການນຳອະດີດ ແລະກະປັດຈຸບັນເນຍ ທີ່ສົ່ງກຳລັງໃຈໃຫ້ພວກລູກຫຼານ ກະຂໍຂອບໃຈ ແລະກະຈະບອກລູກຫຼານທຸກໆຄົນ ໃຫ້ເຂົາຮັບຮູ້ວ່ານີ້ຄືການນຳ ຜູ້ນຳ ແລະກະໃຫ້ການສະໜັບສະໜູນ ແລະກະເຊຍລູກຫຼານທຸກຄົນ. ດັ່ງນັ້ນແລ້ວ ກໍຂໍໃຫ້ລໍຕິດຕາມນັດຕໍ່ໄປ ຊິງແຊມປ່ຽນ ເພື່ອຈະໄປປະເທດສະເປນ. ຂໍຂອບໃຈ. ເຈົ້າ ອັນນີ້ກໍເປັນບົດສຳພາດຂອງທ່ານປະທານສະໂມສອນວິລະກຸນ ທ່ານວຽງໄຊ ໄດ້ໃຫ້ສຳພາດເນາະ ຕໍ່ເກມຕ່າງໆ ເຖິງວ່າເຮົາຊະນະເຂົ້າຮອບຊິງແລ້ວ ແຕ່ເຮົາຊະນະແມັດຊິງນີ້ ເຮົາສາມາດເອົາແຊ້ມກັບເທົ່າໃດ ເຮົາກໍສາມາດຈະໄປທີ່ສະເປນໄດ້ຢ່າງອັດຕະໂນມັດ. ເອົາມາເບິ່ງກັນວ່ານ້ອງໆໄດ້ເບິ່ງແກ້ໄຂຜິດພາດແນວໃດ. ດຽວເຮົາຈະແຈ້ງອີກເທື່ອໜຶ່ງເດີເຈົ້າ ເວລາຊິງຊະນະເລີດເຈົ້າ. 你们上面的人是做两场的是一个，刘阿俊是一个。 ເຊື່ອໝັ້ນໃນຕົວເອງ ເຊື່ອໝັ້ນທຸກຄົນ ມີເທົ່າໃດໃສ່ເທົ່ານັ້ນ ເຮົາເຮັດໄດ້. ເຂົ້າໃຈຕົວະ ແຕ່ອີກກ້າວດຽວຕົວະ ເຮົາຢາກໄດ້ແຊ້ມຕົວະ ເຮົາມານີ້ເພື່ອແຊ້ມຕົວະ ແມ່ນບໍ່ມັງກອນ? ແມ່ນຕົວະ ເຮົາຮ້ອງເພງມາເພື່ອຫຍັງ? ມາເພື່ອຫຍັງ? ໂອເຄເນາະ ສະນັ້ນ ຢາກໃຫ້ທຸກຄົນພັກຜ່ອນ ໂຟກັສໃສ່ແມັດມື້ແລງ ເຂົ້າໃຈເນາະ ກິນເຂົ້າແລ້ວອາບນ້ຳອຸ່ນ ພັກຜ່ອນຕົວເອງ ນອນພັກຜ່ອນ ດຽວອາຈານຊິແຈ້ງໂມງ ໂອເຄ ດຽວວັນຈັນສຸກເພິ່ນຊິບອກວ່າຈັກໂມງ ພັກ ຈະ ຈັກໂມງລົດອອກເນາະ ໃຫ້ທຸກຄົນຕຽມພ້ອມກັບແມັດມື້ແລງ. ເອົາ ຊົມເຊີຍເບິດທຸກຄົນ. ເດີ ໃຜເອົາຫຍັງມາໃຫ້ກໍບໍ່ເອົາບໍ່ກິນເດີ ໄດ້ຍິນບໍ່? ພວກເຈົ້າມັກເອົາຂອງຜູ້ນັ້ນຜູ້ນີ້ມາໃຫ້ ເອົາກໍບໍ່ກິນ ເອົາມາໄວ້ໃຫ້ໂຄດເອົາໄວ້ກ່ອນ ບໍ່ຟ້າວກິນເທື່ອ ຈະເປັນຫຍັງກະຢ່າ. ພວກເຈົ້າຕ້ອງຮັກສາໂຕໄວ້ຕອນນີ້ ຕັ້ງແຕ່ເວລານີ້ເປັນຕົ້ນໄປ ກິນນ້ຳກິນໃນ ຫ້າມໄປຊື້ຫຍັງກິນເດັດຂາດ. ໂອເຄ ເມື່ອລາວອາບນ້ຳອຸ່ນແລ້ວ ອາຈານເວົ້າລາວເຂົ້າຫ້ອງນອນ ພັກຜ່ອນເອົາແຮງ ເພື່ອມາເອົາແຊ້ມເມືອຝາກປະເທດລາວ ເພື່ອເອົາແຊ້ມເມືອຝາກຄົນລາວ ຢູ່ພາຍໃນ ແລະ ຕ່າງປະເທດໃຫ້ໄດ້. ເພິ່ນເຊຍພວກເຮົາ ແມ່ນກະທັ່ງການນຳຜູ້ໃຫຍ່ພຸ້ນ ເພິ່ນເຊຍພວກເຈົ້າ ພວກເຈົ້າຮູ້ບໍ່? ດັ່ງນັ້ນນີ້ ພວກເຈົ້າຕ້ອງເຮັດໃຫ້ມັນສົມກັບພວກເຈົ້າມາຮອດຈຸດນີ້ ເຮົາຊິໄດ້ແຊ້ມແລ້ວ. ໂອເຄ ເຫຼືອນັດດຽວ ນັດສຸດທ້າຍ. ໂອເຄ ໂຮມແຮງໂຮມໃຈກັນ ສາມັກຄີ ທີມເວີກ ເຂົ້າໃຈບໍ່? ໂອເຄ ສູ້ໆ. ໂອເຄ ເອົາ ມັງກອນ ຮ້ອງເພງອີກບາດໜຶ່ງລູກ ກຳລັງໃຈ ຂວັນກຳລັງໃຈ ເອົາເລີຍ ແຮງໆໄວ້. ໂອຮາໂອ ຮາໂອ ຮາໂອ ໂອຮາໂອ ຮາໂອ ໂອຮາໂອ ຮາໂອ ຮາໂອ ມາແລ້ວເດີ ນາຄາມາແລ້ວ ສຽງເຈີເຈີມາຈາກວຽງຈັນ ສຽງເຈີເຈີມາຈາກວຽງຈັນ ມາມື້ນີ້ເອົາແຊ້ມເດີເຈົ້າ ມາມື້ນີ້ເອົາແຊ້ມເດີເຈົ້າ. ຂໍສຳພາດໂຄ້ດເສືອເນາະ ຕໍ່ໄປນີ້ເຮົາຈະສຳພາດໂຄ້ດເສືອວ່າເປັນແນວໃດ. ເຮົາຈະມາສຳພາດໂຄ້ດເສືອເນາະ. ເປັນຈັ່ງໃດໃນການແຂ່ງຂັນໃນແມັດນີ້ ທີ່ເຮົາສາມາດພລິກຊະນະເກມໄດ້ ໃນຄວາມເບິ່ງເກມແລ້ວ ຮູບເກມເປັນຈັ່ງໃດ? ເປັນອີກເກມໜຶ່ງທີ່ວ່າຍາກເນາະ ເປັນອີກເກມໜຶ່ງທີ່ວ່າຍາກແຮງເນາະ ເພາະວ່າຄືຮູ້ແຫຼະ ຮອບນີ້ເນາະ ຄືມີແຕ່ທີມເກັ່ງໆເລີຍເນາະ ບໍ່ມີຫຍັງງ່າຍເນາະ ສຳລັບເຮົາ ເຮົາຢ່າໄປຄິດວ່າມັນງ່າຍເນາະ ສຳຄັນເຮົາບໍ່ຕ້ອງປະໝາດຄູ່ຕໍ່ສູ້ເນາະ. ສະນັ້ນອັນນີ້ຊົມເຊີຍນ້ອງໆເບິດທຸກຄົນເນາະ ທີ່ວ່າອົດທົນນັ້ນແຫຼະ ພະຍາຍາມຫຼິ້ນໃຫ້ສຸດຄວາມສາມາດ ພະຍາຍາມສະແດງຄວາມສາມາດຂອງຕົວເອງທີ່ວ່າມີອອກມາເນາະ ເຖິງວ່າເຮົາຊິມີຂໍ້ຜິດພາດຫຼາຍເນາະ ສະນັ້ນເຮົາກໍຕ້ອງປັບປຸງເນາະ ເຮົາກໍຍັງເມື່ອຍັງມີຂໍ້ປັບປຸງ. ສະນັ້ນກໍຊົມເຊີຍນ້ອງໆ ບໍ່ມີຫຍັງທີ່ຈະເວົ້າວ່າສຸດຍອດ ນ້ອງໆທຸກຄົນຊ່ວຍກັນແລ່ນເນາະ ເຖິງເຮົາກໍເຫັນສະພາບອາກາດເນາະ ຄົນເບິ່ງຄິດວ່າ ທາງບ້ານເບິ່ງ ເຮົາຄິດວ່າມັນອາດຈະງ່າຍນະ ແຕ່ເຮົາຢືນຢູ່ຂ້າງສະໜາມ ເຮົາຮູ້ເລີຍວ່າອາກາດມັນເປັນແບບໃດ ມັນບໍ່ມີຫຍັງຍາກ. ສະນັ້ນຕ້ອງຊົມເຊີຍວ່ານ້ອງໆໃສ່ໃຈລົງໄປແລ່ນເນາະ ໃສ່ໃຈທຸກດອກທຸກຫຍັງເນາະ ມັນບໍ່ມີ. ແລະ ນັດຕໍ່ໄປເຮົານັດຊິງຊະນະເລີດ ໂຄ້ດເສືອຈະຝາກເຖິງແຟນໆຄລັບວ່າແນວໃດ? ນັດຊິງຊະນະເລີດເນາະ ຂ້າພະເຈົ້າຕ້ອງຂໍຝາກແຟນບານລາວທັງປະເທດ ທັງຢູ່ພາຍໃນ ແລະ ພາຍນອກ ເພາະວ່າເປັນແຟນຄລັບຂອງທີມ UAE ນາຄາຫຍັງກໍຕາມ ໃຫ້ຝາກຊົມຝາກເຊຍນ້ອງໆ ເຊຍໃຫ້ຫຼາຍໆເນາະ ບໍ່ວ່າຈະເຊຍທາງບ້ານ ຫຼືວ່າໃຜທີ່ຢູ່ກີບ ຈະສາມາດມາເຊຍຫຍັງໄດ້ ສົ່ງກຳລັງໃຈໃຫ້ນ້ອງໆເນາະ. ເຫຼືອອີກນັດດຽວເນາະ ຊຶ່ງເປັນນັດສຳຄັນເນາະ ນັດສຸດທ້າຍ ນັດຊິງຊະນະເລີດເນາະ. ສະນັ້ນເຮົາປະໝາດບໍ່ໄດ້ແນ່ນອນ ທຸກຢ່າງເຮົາພະຍາຍາມຄວ້າແຊ້ມກັບບ້ານເຮົາໃຫ້ໄດ້. ກໍຂໍຂອບໃຈໂຄ້ດເສືອເນາະ. ຕໍ່ໄປກໍເຮົາຈະຝາກຕິດຕາມ ຢ່າລືມເຂົ້າມາຊົມມາເຊຍ ແລະ ກົດໄລກົດແຊ ແລະ ຊຶ່ງຂ້າພະເຈົ້ານີ້ມານີ້ກໍໄດ້ເຫັນສະພາບອາກາດໜາວແຮງເນາະ ເດັກນ້ອຍກໍມີອາການທີ່ວ່າບໍ່ສະບາຍບໍ່ປານໃດ ແຕ່ຂ້າພະເຈົ້າກໍຍັງໄຂ້ເປັນຫຍັງ ບາງມື້ກໍມີຝົນເນາະ. ສະນັ້ນທີມເຮົາເນາະ ກ່ອນຊິຜ່ານຮອດຈຸດນີ້ ໜຶ່ງ ຂ້າພະເຈົ້າຂອບໃຈບໍ່ໄດ້ ຄືພໍ່ວຽງໄຊເນາະ ປະທານສະໂມສອນ ທີ່ວ່າເພິ່ນທຸ່ມເທທຸກສິ່ງທຸກຢ່າງ ບໍ່ວ່າຈະເປັນເຫື່ອແຮງ ເງິນຄຳກຳແກ້ວ ທຸກສິ່ງທຸກຢ່າງ ເພື່ອພັດທະນາເດັກນ້ອຍ ເພື່ອສົ່ງເສີມເດັກນ້ອຍລາວອອກມາແຂ່ງຂັນຕ່າງປະເທດ ເພິ່ນໃຊ້ງົບຂອງເພິ່ນພຽງຄົນດຽວ. ສະນັ້ນ ນີ້ຕ້ອງຂອບໃຈ ກວ່າທີມເຮົາຈະມາຮອດຈຸດນີ້ໄດ້ ເພິ່ນກໍບໍ່ແມ່ນງ່າຍ ເສຍສະຫຼະທຸກຢ່າງ ເສຍສະຫຼະເງິນຄຳແຮງ ເລື່ອງຕ່າງໆ ຍັງມາຄິດນຳ ເລື່ອງເຕະບານເປັນຈັ່ງຊັ້ນຈັ່ງຊີ້ ເດັກນ້ອຍຜູ້ນັ້ນເປັນຈັ່ງຊັ້ນຈັ່ງຊີ້ ຮັກແພງທຸກຢ່າງ. ຢາກໃຫ້ຝາກຜູ້ໃຫຍ່ໄວ້ເນາະ ວ່າເພິ່ນເຮັດແທ້ທັງສູງ. ສະນັ້ນ ຂ້າພະເຈົ້າກໍຝາກໄວ້ກອງຊົມກອງເຊຍ ຂອບໃຈກອງເຊຍທາງບ້ານເລີຍ ທີ່ວ່າຄອຍຊັບພອດນ້ອງໆເນາະ. ບໍ່ວ່າຈະເປັນກົດໄລ ກົດແຊ ເບິ່ງ ຄອມເມັນບໍ່ ຫຼືວ່າສະໜັບສະໜູນງານຫຍັງຕ່າງໆ ຂ້າພະເຈົ້າອັນນີ້ຂອບໃຈເລີຍ ມີກອງເຊຍເນາະ. ສະນັ້ນມື້ແລງຢ່າລືມຕິດຕາມທາງເພຈເນາະ ວ່າເຂົາເຈົ້າຊິແຈ້ງວ່າຈັກໂມງ ຮອບຊິງສູ້ຈາກປະເທດໄທ. ສະນັ້ນຂ້າພະເຈົ້າຝາກໃຫ້ກອງຊົມກອງເຊຍເຂົ້າມາເບິ່ງໄດ້ຫຼາຍ. ເຈົ້າ ນັ້ນກໍເປັນບົດສຳພາດຈາກໂຄ້ດເສືອຂອງນ້ອງໆ ຂອງ WG ນາຄາເຮົາ ລຸ້ນອາຍຸບໍ່ເກີນ 10 ປີ. ຈາກການສຳພາດ ຂໍໂທດອະໄພເນາະ ບາງຄັ້ງອາດຈະບໍ່ໄດ້ຍິນສຽງດັງປານໃດ ແຕ່ຢ່າລືມມາຕິດຕາມ ກົດໄລ ກົດແຊ ເຂົ້າເບິ່ງຕິດຕາມນ້ອງໆ ໃນນັດຊິງຊະນະເລີດໃນຕອນແລງນີ້. ເຮົາຈະແຈ້ງຢູ່ທີ່ເພຈຂອງເຮົາວ່າ ຈະມີການແຂ່ງຂັນເອົາຈັກໂມງ ແຂ່ງຂັນເວລາຈັກໂມງ ແລ້ວຈະແຈ້ງແຟນຄລັບອີກເທື່ອໜຶ່ງ. ແລະ ມື້ແລງນີ້ເຮົາຈະກັບມາພົບກັນພໍ້ກັນໃໝ່. ເຈົ້າ ກະເຮົາຈະຂໍທຳການປິດໄລຟ໌ສົດ ເພື່ອເຮົາຢ່າລືມຕິດຕາມນ້ອງໆ ເອົານັດຊິງແຊ້ມມື້ແລງນີ້ ເຮົາຈະແຈ້ງໂມງອີກຄັ້ງໜຶ່ງ. ຂໍຂອບໃຈແຟນໆ ຄັບທຸກໆທ່ານທີ່ເຂົ້າມາຊົມເຊຍ ແລະ ຂໍຂອບໃຈສະປອນເຊີຜູ້ໃຫຍ່ໃຈດີທຸກໆທ່ານທີ່ມາຊົມມາເຊຍ ມາໃຫ້ກຳລັງໃຈ ແລະ ສະໜັບສະໜູນນ້ອງໆ. ຂ້າພະເຈົ້າບໍ່ມີຫຍັງຫຼາຍ ຈຶ່ງຂໍຂອບໃຈເປັນຢ່າງຍິ່ງ ຈຶ່ງຂໍປິດໄລຟ໌ສົດໃນນາທີນີ້ ຈຶ່ງຂໍຂອບໃຈ ຂໍກ່າວຄຳວ່າຂອບໃຈ.